ທຸກຄົນຕັ້ງຕົນໄວ້ໂດຍຊອບທຳເດີ້ ອັດຕະສຳມາປະນິທິຈະ ຈົ່ງຕັ້ງຕົນເອົາໄວ້ຕາມຄວາມເປັນຈິງ ຄືວ່າ ຕັ້ງຕົນໄວ້ໂດຍຊອບທຳ ກໍແປວ່າຕັ້ງຕົນໄວ້ໂດຍຄວາມເປັນຈິງ ໃຫ້ໃຊ້ຊີວິດຕາມຄວາມເປັນຈິງ ຢ່າໃຊ້ຊີວິດຕາມຄວາມຫຼອກລວງ ຫຼືຕາມຄວາມເຊື່ອທີ່ໄມ່ໃຊ່ຄວາມຈິງ. ວ່າຄວາມຈິງນັ້ນແຫຼະເປັນສິ່ງບໍ່ຕາຍ. ຄວາມຈິງທັງຫຼາຍທີ່ເຮົາກະທຳ ທັງພູດ ທັງຄິດ ທັງທຳຕາມຄວາມຈິງ ແລະ ສັດຈະນັ້ນແຫຼະ ຊິເປັນເຄື່ອງຮັກສາເຮົາ. ມັນຊິມີອຳນາດອັນໜຶ່ງທີ່ເໜືອ ບໍ່ວ່າຄົນເລວ ບໍ່ວ່າຄົນກັ່ນແກ້ງຂະໜາດໃດກໍຊ່າງ ແຕ່ສັດຈະຕົວນີ້ຊິເປັນເຄື່ອງປົກປັກຮັກສາເຮົາເອງ. ແມ້ກະທັ່ງໄຟບໍ່ມີຈິດໃຈຍັງສາມາດດັບລົງໄດ້ ເພາະອາໄສຄວາມຈິງ. ຢ່າງເຊັ່ນ ນົກຄຸມ ວັດຕະກະປະລິດ ເຫັນບໍ່? ວັດຕະກະປະລິດກໍແປວ່າ ບຸກຄົນຜູ້ມີສັດຈະ ຈັກປົກປ້ອງຄຸ້ມຄອງຕົວເອງ. ໄຟທີ່ມັນໄໝ້ມາ ແຕ່ວ່າອາໄສສັດຈະ ຄືຄວາມຈິງ ກ່າວອອກໄປແລ້ວ ໄຟຂະໜາດວ່າບໍ່ມີຫົວໃຈ ບໍ່ມີຊີວິດແທ້ໆ ຍັງດັບພຶບລົງໄດ້ທັນທີເລີຍ. ນັ້ນແຫຼະ ວ່າວັດຕະກະປະລິດ ທີ່ພວກເຮົາທ່ອງໆກັນຢູ່. ເນື້ອໃນກໍຄືເພິ່ນໃຫ້ສະຫຼຸບເອົາວ່າ ພວກເຮົາຢູ່ກັບຄວາມຈິງ ໃຊ້ຊີວິດຕາມຄວາມເປັນຈິງ ຄິດແຕ່ເລື່ອງທີ່ຈິງ ພູດແຕ່ເລື່ອງທີ່ຈິງ ທຳແຕ່ສິ່ງທີ່ມັນເປັນຈິງຕາມຄວາມເປັນຈິງ. ນັ້ນແຫຼະ ຄືນົກຄຸມ ພໍ່ກັບແມ່ເພິ່ນຕື່ນເຊົ້າມາປຶບກໍບິນອອກ ນົກຄຸມຫາກັນກໍອອກ ບໍ່ອອກຈາກເປືອກໄຂ່ນີ້ໄດ້ມື້ສອງມື້ ປະມານນີ້ແຫຼະ. ຕື່ນເຊົ້າມາພໍ່ແມ່ກໍບິນອອກຈາກຮັງໜີໄປຫາເຫຍື່ອມາໃຫ້ລູກກິນນັ້ນແຫຼະ. ເກີດໄຟໄໝ້ປ່າມາເລື້ອຍ ບຶ້ມ ບຶ້ມມາ ນົກຄຸມນັ້ນກໍຢືນກໍບໍ່ທັນໄດ້ແຂງດອກ ພະຍາຍາມຢືນກໍຍົກຂຶ້ນ ຂາກໍສັ່ນໆແດ່ ປີກກໍມີຢູ່ ແຕ່ບິນບໍ່ໄດ້ ຂາກໍຍັງ ຂະໜາດຢືນຍັງເອົາຕົວເອງບໍ່ທັນໄດ້. ນັ້ນແຫຼະ ເພິ່ນຈຶ່ງວ່າ ອັດຖິໂລເກ ສິລະຄຸນໂນ ສັດຈັງ ໂສເຈຍະ ນະ. ປີກທັງສອງຂອງຂ້າພະເຈົ້າກໍມີຢູ່ ຂາທັງສອງຂອງຂ້າມີຢູ່ ແຕ່ຍັງບິນໄມ່ໄດ້ ນັ້ນ. ມານດາແລະບິດາຂອງຂ້າພະເຈົ້າກໍມີຢູ່ ແຕ່ໄດ້ບິນອອກໄປຫາອາຫານມາໃຫ້ລູກກິນແລ້ວ. ຂຶ້ນຊື່ວ່າຄວາມຕາຍ ໃຄໆກໍກົວເປັນນັກໜາ. ໄຟເຈົ້າເອີຍ ຄວາມຕາຍນັ້ນຂ້າພະເຈົ້າກໍກົວຢູ່. ໃຄໆກໍກົວຢູ່ ຂ້າພະເຈົ້າກໍກົວຢູ່ ຂໍທ່ານຈົ່ງດັບລົງດ້ວຍເຖີດ ນັ້ນໄໝ? ນັ້ນແຫຼະ ໄຟຂະໜາດບໍ່ມີຈິດໃຈມັນຍັງດັບປຶບລົງໄດ້. ວ່າທຸກຄົນຕັ້ງຕົນໄວ້ໂດຍຊອບທຳ ຢ່າພະຍາຍາມໃຫ້ຄົນອື່ນຊັກຈູງຊັກນຳຕົວເອງ ໃຫ້ໂກດໃຫ້ກຽດບຸກຄົນທີ່ໄມ່ເຄີຍທຳຮ້າຍເຮົາ ທັງໆທີ່ເຮົາກໍຮູ້ຈັກເຂົາ. ຊຸມື້ນີ້ຄົນເຊື່ອເລັວໆເດ້ ຂະໜາດຮູ້ຈັກເຂົາຢູ່ວ່າເຂົາເປັນຄົນແບບໃດກໍຊ່າງ ແຕ່ວ່າຖ້າມີຜູ້ໃດຜູ້ໜຶ່ງມາຍຸຍົງເປົ່າຫູ ໃຫ້ເກີດຄວາມໂກດຄວາມກຽດ ມັນວ່າໃຫ້ມຶງຈັ່ງຊັ້ນ ມັນວ່າໃຫ້ມຶງຈັ່ງຊີ້ ມື້ນັ້ນມື້ນີ້ມັນໄປເຮັດຂອງມຶງ ມັນໄປທຳລາຍຂອງມຶງແບບນັ້ນແບບນີ້ ທັງໆທີ່ເຮົາເອງກໍຮູ້ຈັກຄົນຜູ້ນັ້ນຢູ່ ແຕ່ເວົ້າດູເຂົາດູເຂົາ ກໍພລອຍເຊື່ອ ພລອຍເຊື່ອຕາມໄປນຳເດ້ ເລີຍເປັນໂກດເປັນກຽດບຸກຄົນທີ່ບໍ່ເຄີຍທຳລາຍເຈົ້າຂອງເລີຍ. ແບບນີ້ກໍມີເຍອະພ້ອມເນາະ. ຍິ່ງໄປກວ່ານັ້ນບາດນີ້ ບຸກຄົນທີ່ເຮົາໄມ່ເຄີຍຮູ້ຈັກເລີຍນະ ຈຶ່ງບອກວ່າຢ່າພະຍາຍາມທີ່ຊິທຳຄວາມຄ້ອຍຕາມ ຫຼື ເຊື່ອເຂົາ ທີ່ເຂົາຍຸຍົງ ທັງໆຕົວເອງກໍໄມ່ເຄີຍຮູ້ຈັກເຂົາ ໄມ່ເຄີຍເຫັນເຂົາ ເນຍ ມັນຈະເຮັດໃຫ້ເຈົ້າຂອງນັ້ນນະ ເສຍຄວາມເປັນຕົວເອງ ເສຍຈາກຄວາມເປັນຈິງ ເສຍຈາກສັດຈະ ແລ້ວກໍການໃຊ້ຊີວິດກໍບໍ່ເປັນຕົວຂອງຕົວເອງ ການໃຊ້ຊີວິດເປັນໄປຕາມຜູ້ອື່ນແນະ ເຂົາເວົ້າແນວໃດກໍເລີຍເຊື່ອເຂົາໄປເລີຍ ນັ້ນແຫຼະ ມີຜົນໄປໃນທາງທີ່ເຮັດໃຫ້ຜິດພາດ ແຕ່ວ່າລ້ຽງຄອບຄົວ ກໍເຮັດໃຫ້ຄອບຄົວແຕກແຍກ ຫຼືບໍ່ເປັນໂຕຂອງຕົວເອງນັ້ນແຫຼະ. ມີແຕ່ເຂົາວ່າ ເຂົາວ່າ ເຂົາວ່າໄປເລື້ອຍໆ ເລີຍເຮັດໃຫ້ຄອບຄົວແຕກແຍກໄດ້. ຈຶ່ງບອກວ່າແຕ່ລະຄົນເດີ ຢ່າໃຫ້ຜູ້ໃດມາຊັກຈູງໃຫ້ໂກດ ໃຫ້ກຽດບຸກຄົນທີ່ໄມ່ເຄີຍທຳຮ້າຍເຮົາ ແລ້ວກະຍິ່ງໄປກວ່ານັ້ນ ຢ່າໃຫ້ບຸກຄົນຜູ້ໃດມາຊັກຈູງໃຫ້ໂກດ ໃຫ້ກຽດບຸກຄົນທີ່ເຮົາໄມ່ຮູ້ຈັກເຂົາເສຍເລີຍ. ເສຍເດ້ ອັນນີ້ມັນທຳມະດາ ນັ້ນແຫຼະ ໜ້ອຍນັກໜ້ອຍໜາ 100 ຄົນ ຊິຫາຄົນກ້າຢູ່ໄດ້ພຽງຄົນໜຶ່ງ 1000 ຄົນ ຊິຫາຄົນທີ່ເປັນບັນດິດໄດ້ພຽງຜູ້ໜຶ່ງ. ແຕ່ຫາຄົນທີ່ເສຍສະຫຼະໄດ້ທຸກຢ່າງ ບໍ່ຮູ້ວ່າຊິຫາໃນຄົນໄດ້ໃນຈຳນວນຄົນເທົ່າໃດ ແມ້ພຽງໜຶ່ງ ຈັກໄດ້ຫຼືໄມ່ ຫຼືຈັກມີຫຼືໄມ່. ແຕ່ນີ້ຍົກຕົວຢ່າງກໍຄືພະພຸດທະເຈົ້າ ເມື່ອຄັ້ງເພິ່ນສະເຫວີຍຊາດເປັນໂພທິສັດ ເພິ່ນກໍເສຍສະຫຼະມາຈັ່ງຊີ້ຕະຫຼອດເດ້. ຈັ່ງວ່າໃນ 100 ຄົນນີ້ ຊິຫາຄົນກ້າໄດ້ພຽງສັກຄົນໜຶ່ງນີ້ແຫຼະ ຄົນກ້າ ກ້າປາກ ກ້າເວົ້າ ກ້າສະແດງອອກ. ໃນ 1000 ຄົນ ຊິຫາຄົນທີ່ເປັນນັກປາດບັນດິດ ຊິໄດ້ພຽງຜູ້ໜຶ່ງ. ສະນັ້ນ ແຕ່ວ່າຊິຫາຄົນທີ່ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ ບໍ່ຮູ້ວ່າຈະໄປຫາໃນຄົນຈຳນວນເທົ່າໃດຈຶ່ງຈະມີເດ້. ຈຶ່ງຈະມີ ບໍ່ແມ່ນທຳມະດາເດ້. ສະແດງວ່ານັບຄົນກໍບໍ່ໄດ້ ວ່າສິ່ງທີ່ເກີດຂຶ້ນໄດ້ຍາກຄືພະພຸດທະເຈົ້າ. ຈັ່ງພະພຸດທະເຈົ້າເຮົານີ້ກໍລວບລວມແລ້ວ ຕັ້ງແຕ່ເພິ່ນຄິດນຶກຢູ່ໃນໃຈເພິ່ນເອງ ກໍເທົ່າໃດອະສົງໄຂແລ້ວເນາະ ຫຼາຍອະສົງໄຂແລ້ວ. ແຕ່ເວົ້າໂດຍຍ່ນຫຍໍ້ກໍວ່າ ເຈັດອະສົງໄຂມັນ ຄິດນຶກຢູ່ໃນໃຈ ນີ້ເວົ້າຫຍໍ້ເອົາແຄ່ 20 ອະສົງໄຂແສນກັບເດ້ນີ້ ບໍ່ທັນໄດ້ລວມໃຫຍ່ ເອົາພະໂຄດົມເຮົານີ້ແຫຼະ. ນັ້ນແຫຼະ ອອກປາກອີກເກົ້າ ຈັ່ງຊີ້ແໝ ໄດ້ຮັບພຸດທະທຳນາຍອີກສີ່ ເລີຍເປັນ 20 ອະສົງໄຂແສນກັບ. ໄປຄິດເບິ່ງດູນີ້ 20 ອະສົງໄຂແສນກັບ ຈັກຫາບຸກຄົນທີ່ເສຍສະຫຼະທຸກສິ່ງທຸກຢ່າງ. ຟັງດີໆ ຄຳວ່າທຸກສິ່ງທຸກຢ່າງເດ້ ເບິດທຸກຢ່າງ ຊັບສົມບັດພາຍນອກ ແມ້ກະທັ່ງບຸກຄົນອັນເປັນທີ່ຮັກ ຄືນາງມັດຊີ ຄືກັນຫາໄດຊາລີນີ້ ເຫັນບໍ່ນີ້ ຄົນອັນເປັນທີ່ຮັກກໍເສຍສະຫຼະໄດ້ ຊີວິດຕົນເອງພ້ອມ. ນັ້ນລະຈຶ່ງວ່າຍາກນັກໜາ ກວ່າຈະເກີດ ພະພຸດທະເຈົ້າ ພະສາສະດາເກີດຂຶ້ນມາແຕ່ລະອົງ ແຕ່ລະອົງ ຍາກຄັກ. ສະນັ້ນພວກເຮົາຈຶ່ງວ່າຢ່າເສຍໂອກາດເດີ ຢ່າໃຫ້ຜູ້ໃດມາຈູງຈະມູກ ຢ່າໄປເປັນຄວາຍກັບເຂົາ ຈະໃຫ້ເຂົາມາສົນເຄົ້າ ຈູງພຸ້ນຈູງພີ້. ເຄື່ອງຊີ້ນຳຂອງເຮົາມີຢູ່ແລ້ວ ຄືທຳ ທຳມະທີ່ພະພຸດທະເຈົ້າສະແດງມາຢູ່ຕະຫຼອດນັ້ນແຫຼະ. 2000 ກວ່າປີແລ້ວກໍຍັງຢູ່ແໝ ແລະໃຫ້ສຶກສາດ້ວຍຕົນເອງ ຝຶກຫັດປະຕິບັດດ້ວຍຕົນເອງ. ສ່ວນຊີວິດຄົນພາຍນອກນັ້ນນະ ຍາກທີ່ເວົ້າຄວາມຈິງ ແມ່ນບໍ່ລະ? ຈຶ່ງວ່າປຽບທຽບວ່າໃນ 100 ຄົນ ຊິຫາຄົນກ້າໄດ້ຢູ່ຈັກພຽງຜູ້ໜຶ່ງເນາະ. ໃນ 1000 ຄົນ ຫຍັງລະ ລືມອີກລະ ຊິຫານັກປາດບັນດິດໄດ້ພຽງຜູ້ໜຶ່ງ. ໃນຈຳນວນລ້ານຄົນ ຈັກຫາຄົນທີ່ມີສັດຈະນັ້ນ ຟັງດີໆ ມີສັດຈະໄດ້ພຽງສັກໜຶ່ງຄົນໃນລ້ານເດ້ນີ້. ແຕ່ວ່າໃນບຸກຄົນທີ່ເສຍສະຫຼະທຸກສິ່ງທຸກຢ່າງ ແມ້ກະທັ່ງຊີວິດຕົນເອງ ໄມ່ຮູ້ວ່າຈະຫາໃນຈຳນວນຄົນເທົ່າໃດ. ເຂົ້າໃຈບໍ່ລະບາດ? 100 ຄົນມີຄົນກ້າຜູ້ໜຶ່ງ ກ້າ ບໍ່ຮູ້ວ່າກ້າທາງດີຫຼືທາງເລວ ຊິດີເດືອດຫຼືຊິເລວເດືອດນະ. ໃນ 1000 ຄົນຊິຫາບັນດິດ ຜູ້ໃຫ້ຄະຕິທຳນັ້ນແຫຼະ ໃນແສນຫຼືເຖິງລ້ານຄົນນີ້ ຈັກຫາຄົນທີ່ມີສັດຈະ ຢ່າບໍ່ ເວົ້າຄວາມຈິງຫັ້ນນະ ຈະໄດ້ພຽງຢູ່ສັກຄົນໜຶ່ງ. ແຕ່ວ່າຈະຫາບຸກຄົນຜູ້ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ນັ້ນ ໄມ່ຮູ້ວ່າຈະຫາໃນຈຳນວນບຸກຄົນເທົ່າໃດ. ຈຶ່ງບອກວ່າສິ່ງທີ່ມີຄ່າສູງສຸດໃນຊີວິດເຮົາກໍຄືຄວາມຈິງ ທຳມະ ທຳຄືຄວາມຈິງ. ອາດຈະບໍ່ເຂົ້າໃຈເນາະ ກໍຄືບໍ່ວ່າຊິຄິດຫຍັງກໍຊ່າງ ຄິດໄປຕາມຄວາມເປັນຈິງ ຮຽກວ່າສຳມາທິດຖິ ເຫັນຕາມຄວາມເປັນຈິງ ເຫັນວ່າສັດໂລກເປັນໄປຕາມກຳ ຄືການທຳສິ່ງໃດໂດຍຈິດເຈດຕະນາແລ້ວ ກໍຍ່ອມໄດ້ຮັບຜົນຂອງກຳ ກໍຄືໃນການກະທຳນັ້ນໆສືບໄປ. ຄົນເຮົາຊິເປັນໄປຕາມຄວາມຄິດ ກໍເລີຍພູດໄປຕາມຄວາມຄິດ ກະທຳໄປຕາມຄວາມຄິດເນາະ. ແຕ່ວ່ານີ້ເຮົາເອົາຕາມຄວາມເປັນຈິງ ຈັ່ງຊັ້ນ ຈັ່ງວ່າໃຫ້ທຸກຄົນ ສັດຈະເຮົາກໍຮັກສາ ໃຫ້ຮັກສາສັດຈະໄວ້ ໃຫ້ຕັ້ງຕົນໄວ້ໂດຍຊອບທຳຕາມຄວາມເປັນຈິງ ຮຽກວ່າສັດຈະ. ແຕ່ວ່າໃຫ້ເສຍສະຫຼະຄືພະພຸດທະເຈົ້ານັ້ນ ໃນໂລກນີ້ຈັກຊິມີຈັກຄົນນີ້? ຕອນນີ້ 7,000 ລ້ານຄົນ ບໍ່ທັນໄດ້ມີພໍຜູ້ໜຶ່ງເດ້. ເຂົ້າໃຈບໍ່ນີ້? 7,000 ລ້ານກວ່າຄົນດຽວນີ້ ຊິໄດ້ຢູ່ບໍ່? ຊິຜ່ານຢູ່ບໍ່? ຈັກຄົນຜູ້ໜຶ່ງ? ຢ່າງວ່ານັ້ນແຫຼະ ຄືຕອນພະພຸດທະເຈົ້າເຮົາສະເດັດລົງຈາກດາວະດຶງເນາະ ທັງມະນຸດ ແລະ ອະມະນຸດນະ ຕອນທີ່ສະເດັດລົງຈາກດາວະດຶງມານີ້ ທີ່ທັງມະນຸດ ແລະ ອະມະນຸດນີ້ ແມ້ທີ່ສຸດ ແມ້ກະທັ່ງມົດແດງ ເຂົ້າໃຈບໍ່ນີ້ ທີ່ຈະໄມ່ປາດຖະໜາເປັນພະພຸດທະເຈົ້ານັ້ນເລີຍ ໄມ່ມີ. ບັດນີ້ລອດລົງມາ ທັງເບິດໃນໂລກຕອນນັ້ນ ລອດມາຊິໄດ້ເປັນຈັກອົງໜຶ່ງ ໄມ່ຮູ້ຈະຫາຈຳນວນເທົ່າໃດ. ນີ້ແຫຼະ ເພິ່ນຈັ່ງບອກວ່າ ເພິ່ນຈັ່ງປຽບທຽບໃນສີ່ຂໍ້ທຳນີ້ 100 ຄົນ ຫາຄົນກ້າໄດ້ຈັກຜູ້ໜຶ່ງຢູ່ດອກ 1,000 ຄົນ ກໍຊິຫາຄົນທີ່ເປັນນັກປາດບັນດິດໄດ້ຈັກຜູ້ໜຶ່ງ. ນັກປາດບັນດິດກໍບໍ່ແມ່ນວ່າຊິໂດຍ ຄືເປັນຄົນທີ່ເວົ້າຄະຕິທຳ ເຂົ້າໃຈບໍ່ລະ? ແຕ່ຄວາມຈິງຕົວເອງຈັກຊິເປັນໄປຕາມທຳມະຄະຕິທີ່ໃຫ້ເຂົາໄປບໍ່ເດ້? ແລ້ວໃນຈຳນວນແສນລ້ານຄົນ ຈັກມີຄົນພູດຕາມຄວາມເປັນຈິງຄືສັດຈະ ແມ້ຈະໄດ້ຢູ່ສັກພຽງໜຶ່ງຄົນ ແຕ່ໄມ່ຮູ້ວ່າຈະໃຊ້ຄົນຈຳນວນເທົ່າໃດ ຈຶ່ງຈັກຫາບຸກຄົນຜູ້ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ ວ່ານະ ບໍ່ທຳມະດາ. ຈັ່ງວ່າທຸກຄົນຍົກ ຄົນເຮົາຊິມີຄ່າກໍເພາະວ່າເສຍສະຫຼະເພື່ອຜູ້ອື່ນນັ້ນແຫຼະ ແມ່ນບໍ່ຕາຈຸ້ຍ? ເຈົ້າຊິລວຍປານໃດກໍຊ່າງ ເຈົ້າກໍຫາກິນໃນຄອບຄົວເຈົ້ານັ້ນແຫຼະ ເຈົ້າກໍເຮັດເພື່ອຕົວເອງນັ້ນແຫຼະ ທຳເພື່ອລູກເພື່ອເມຍກໍເພື່ອຕົວເອງນັ້ນແຫຼະ ທຳເພື່ອພໍ່ເພື່ອແມ່ກໍເພື່ອຕົວເອງນັ້ນແຫຼະ ທຳເພື່ອຍາດພີ່ນ້ອງທັງສອງຕະກູນ ໄມ່ວ່າຕະກູນທາງບິດາ ແລະ ມານດາ ກໍເພື່ອຕົວເອງນັ້ນແຫຼະ ແມ່ນບໍ່ລະ? ຈັ່ງຊັ້ນແລ້ວ ຈັ່ງວ່າມັນຍາກ ມັນແມ່ນທຳມະດາ. ຄືພຸດທະເຈົ້າເຮົາເກີດຂຶ້ນມາ ໂធ ນັບເອົາສັ້ນໆວ່າສີ່ອະສົງໄຂເດ້ເນາະ ຍັງມາແສນກັບອີກ ນັບເອົາຍາວໆ ບາດນີ້ 20 ນັ້ນແຫຼ້ວ ຜ່ານຄົນຈັກຄົນເອົາ 20 ຈັ່ງຊິໄດ້ເປັນພະພຸດທະເຈົ້າຜູ້ໜຶ່ງເນາະ ຜ່ານຈຳນວນຄົນຈັກຄົນ ບາງພວກເກີດຂຶ້ນມາແລ້ວລົງໄປໃໝ່ນະລົກ ລົງໄປໃໝ່. ແລ້ວຈັ່ງວ່າໃຫ້ທຸກຄົນສັ່ງສົມສຸຕະ ຄືການໄດ້ຍິນໄດ້ຟັງທຳມະຂອງພະພຸດທະເຈົ້າ ສັ່ງສົມເຂົ້າໄວ້. ການໄດ້ຍິນໄດ້ຟັງເປັນເຫດໃຫ້ການຄິດ, ການຄິດເປັນເຫດໃຫ້ການປຽບທຽບ, ການປຽບທຽບເປັນເຫດໃຫ້ການລົງຄວາມເຫັນສະຫຼຸບໄດ້. ຈຶ່ງເອີ້ນວ່າສຸຕະມະຍະປັນຍາ ເຫັນຕາມຄວາມເປັນຈິງໄດ້. ສັ່ງສົມໄວ້ ແມ່ນເຮົາບໍ່ພົ້ນ ແຕ່ວ່າເຮົາກໍຖືວ່າມັນຊິເປັນສິ່ງທີ່ຕິດໄປກັບໃຈເຮົາເລີຍ ເປັນອຸປະນິໄສໄປໃນພາຍພາກໜ້າ. ສະນັ້ນຢ່າເສຍສັດຈະ ຮັກສາຕົວນີ້ໄວ້. ຄົນທີ່ມີສັດຈະ ກໍເຫັນພະນິບພານກໍງ່າຍໆເໝືອນກັນ. ຈັ່ງຊັ້ນແຫຼະ ຈັ່ງວ່າອັດຕະສຳມາປະນິທັດຈະ ຕັ້ງຕົນໄວ້ໂດຍຊອບທຳ. ຄຳວ່າໂດຍຊອບທຳຄືຖືກຕ້ອງຕາມຄວາມເປັນຈິງ. ແປມາຫຼາຍມື້ແລ້ວແຫຼະ ແປມາເລື້ອຍໆຢູ່ດອກ ແນວມື້ນີ້ເນາະ. ບໍ່ໄດ້ໃຊ້ຊີວິດໄປຕາມຄວາມເຊື່ອ ແຕ່ໃຊ້ຊີວິດໄປຕາມຄວາມຈິງ. ຈັ່ງຊັ້ນ ທຸກຄົນໃຫ້ເຫັນຄຸນຄ່າ ໃຫ້ເຫັນຄຸນຄ່າຂອງຕົວເອງ. ລັກໃດທີ່ສະເໝີດ້ວຍລັກຕົນໄມ່ມີດອກນະ. ຖ້າລັກເຈົ້າຂອງ ໃຫ້ເປັນຄົນທີ່ມີສັດຈະ ເມື່ອຮັກຕົນເອງເປັນແລ້ວ ມັນຈະພອຍຮັກຜູ້ອື່ນໄດ້ດ້ວຍ. ແຕ່ວ່າໃນຮັກໂດຍທາງທຳນີ້ ບໍ່ແມ່ນຮັກແບບຫວັງຄອບຄອງເພື່ອສະໜອງຕັນຫາຕົນ ເປັນຄວາມຮັກທີ່ຫວັງໃຫ້ຜູ້ອື່ນທີ່ຕົນຮັກ ເຂົ້າໃຈບໍ່ນີ້? ໄດ້ພົ້ນຈາກການວຽນວ່າຍຕາຍເກີດໄປດ້ວຍກັນ. ຢ່າງໜ້ອຍໆ ກະຄົນໃນຕະກູນໃນຄອບຄົວ ແຕ່ກີ້ມັນໂດຍການຫວັງຄອບຄອງ ຫຼືໂດຍວ່າຍາດ ຫຼືໂດຍຄວາມເຫັນແກ່ຕົວວ່ານີ້ຕະກູນພໍ່ຕະກູນແມ່ ແມ່ນບໍ່? ແຕ່ວ່າບັດນີ້ມັນມາເຫັນໃຈຕົນໄດ້ແລ້ວ ມັນກໍຕ້ອງແຜ່ກະຈາຍອອກໄປຫາບຸກຄົນຜູ້ອື່ນ ອັນເປັນຄົນທີ່ເຄີຍກະທຳກຳຮ່ວມກັນມາ. ຄົນກະທຳກຳຮ່ວມກັນມາລະ ຈັ່ງເກີດເປັນຍາດສາຍໂລຫິດກັນສາກ່ອນ. ແຕ່ວ່າໂຕໃຫຍ່ໂຕຈິງມັນນະ ຄືສົມຮູ້ຮ່ວມຄິດ ເຂົ້າໃຈບໍ່ລະ? ມີຄວາມຄິດເຫັນໄປຕາມກັນ ຄ້ອຍຕາມກັນ ຈຶ່ງກະທຳຮ່ວມກັນ. ໂຕໃຫຍ່ມັນຄືໂຕນີ້ເດ້ ໂຕສົມຮູ້ຮ່ວມຄິດເດ້. ຈິດເຈດຕະນາເປັນໂຕກຳ ຄິດ ພູດ ຄິດ ແລ້ວພູດ ແລ້ວກະທຳ ເພາະການສົມຮູ້ຮ່ວມຄິດເຊິ່ງກັນນັ້ນ ກະທຳຮ່ວມກັນມາ ເລີຍມີກຳເປັນເຜົ່າພັນ ເລີຍມີກຳເປັນທາຍາດ ແລະ ຈັ່ງມາເກີດເປັນຍາດສາຍໂລຫິດກັນ. ແທ້ທີ່ຈິງແລ້ວ ເຮົາວ່າຍາດກຳພຸ້ນແຫຼ້ວ ທາຍາດກຳ ກຳເປັນເຜົ່າພັນ. ແຕ່ຈັ່ງວ່າທຸກຄົນພະຍາຍາມໜີອອກຈາກຫ່ວງແຫ່ງກຳໃຫ້ໄດ້. ກຳຄືການກະທຳທາງໃຈເປັນຫຼັກ ເປັນຕົວໃຫຍ່ ໃຈເປັນໃຫຍ່ ໃຈເປັນປະທານ. ຊິສຳເລັດຫຼືລົ້ມເຫຼວ ກໍຂຶ້ນຢູ່ກັບໃຈເຮົາຫັ້ນແຫຼະ ເປັນຜູ້ຄິດຜູ້ນຶກກັນເອງ. ຈັ່ງຊັ້ນ ໃຫ້ຄວາມສຳຄັນເດີ ໃຫ້ຄວາມສຳຄັນກັບທຳມະ ທຳກັບໃຈ ໃຈກັບທຳ ໄດ້ຕົນເປັນອັນວ່າໄດ້ທຳ ໄດ້ທຳເປັນອັນວ່າໄດ້ຕົນ ເຫັນຕົນນັ້ນແຫຼະ ເຫັນຫຍັງ? ເຫັນຄວາມຄິດເຈົ້າຂອງແຫຼະຕົນ ຈັກວ່າລະ ເຫັນຄວາມຄິດນີ້ເດ້ຕົນແທ້ໆ ກໍເລີຍເຫັນວ່າມັນກຳລັງເລວ ກໍດຶງມັນມາທາງສຳມາທິດຖິ ໄປທາງດີຕົວະ. ຈຶ່ງບອກວ່າ ສັບພະປາປັດສະ ອະກະລະນັງ ກຸສະລັດສະ ອຸປະສຳປະທາ ນີ້ ທີ່ເພິ່ນວ່າຢ່າໄປຄິດໃນເລື່ອງທີ່ຕ່ຳໆ ເລື່ອງເລວຊາມ ເລື່ອງຄິດແລ້ວທຳໃຫ້ຕົວເອງເດືອດຮ້ອນ ວຸ່ນວາຍ ກັງວົນ. ຖ້າຄິດແລ້ວ ພູດແລ້ວ ນີ້ ກໍຕ້ອງນຳຄວາມເດືອດຮ້ອນ ກັງວົນ ສັບສົນມາໃນພາຍຫຼັງຄືເກົ່າ. ຖ້າກະທຳສາມຢ່າງຄົບ ໂດຍໃຈ ໂດຍວາຈາ ໂດຍກາຍ ນັ້ນແຫຼະກຳສຳເລັດ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ກຳສຳເລັດແລ້ວ. ອັນ ຖ້າຄິດ ແຕ່ວ່າຍັງໄມ່ພູດ ແລະ ຍັງໄມ່ລົງມືກະທຳ ນັ້ນກໍຄືເປັນເລີ່ມຕົ້ນ. ຖ້າຖອຍອອກມາໄດ້ບໍ່ເຮັດ ມັນກໍບໍ່ທັນສຳເລັດ. ບັດນີ້ເຮົາຮູ້ຈັກແລ້ວວ່າຈິດເຈດຕະນາເປັນໂຕກຳ ເຮົາກໍພະຍາຍາມຢ່າຄິດຕົວະ ພະຍາຍາມຢ່າຄິດໄປທາງອະກຸສົນ. ຖ້າຊິນັ້ນກໍຄິດໄປກຸສົນກ່ອນ ຄິດໄປທາງທີ່ບໍ່ບຽດບຽນທຳລາຍຜູ້ໃດຜູ້ໜຶ່ງ ສິ່ງທີ່ລະຊັບສິນຕະຫຼອດທັງມະນຸດ ແລະ ອະມະນຸດຊະ. ຄິດໄປທາງນີ້ ມັນກໍສະບາຍໃຈຕົວະບາດນີ້ ແມ່ນບໍ່ລະ? ໃນຂະນະຄິດກໍສະບາຍໃຈ ນີ້ຮຽກວ່າກ່ອນທຳ ກ່ອນຊິລົງມືທຳໂດຍກາຍ ແລະ ວາຈາ. ແຕ່ວ່າໃຫ້ພວກເຮົາ ກວ່າຊິມາພົບພໍ້ເດີ ເຮັດຈັ່ງໃດເຮົາຊິຫ້າມຄວາມຄິດໄດ້? ກໍລົມນັ້ນແຫຼະ ຫ້າມຄວາມຄິດກໍດີ. ລົມນີ້ເປັນເຄື່ອງມືສັງຫານກິເລດຢ່າງແຍບຄາຍ ແລະ ນິ້ມນວນເດ້ ລົມຫາຍໃຈນີ້ ເປັນໂຕສັງຫານກິເລດໄດ້ ບໍ່ໄດ້ເປັນວິທີທີ່ຮຸນແຮງ ມັນຄ່ອຍໆເປັນຄ່ອຍໆໄປນັ້ນແຫຼະ. ເມື່ອເຮົາຢູ່ກັບລົມໄດ້ຈິງໆແລ້ວ ມັນຊິຄ່ອຍໆລືມເລື່ອງລາວເກົ່າໆ ນັ້ນ ຕັດກຳ. ການຕັດກຳກໍຄືການຈະນຳເລື່ອງເກົ່າໆຂຶ້ນມາຄິດ ແມ່ນບໍ່? ຖ້າຄິດແລ້ວມັນຈະເກີດຄວາມຮູ້ສຶກພໍໃຈมั่ງ ໄມ່ພໍໃຈมั่ງເດ້ ນັ້ນແຫຼະພົບເກີດ. ແລ້ວກໍວິທີແກ້ກຳທີ່ດີທີ່ສຸດກໍຄືຢ່າຄິດເຖິງເລື່ອງເກົ່າໆ ລັກສະນະນັ້ນ ແມ້ເລື່ອງເກົ່າໆຈະຜຸດຂຶ້ນກໍຊ່າງ ຢ່າຄິດຢ່າຕາມນຳມັນນະ. ກວ່າເຮົາຊິມາພົບພໍ້ ໂອ້ຍ ກວ່າຊິເກີດຂຶ້ນໄດ້ເນາະ ພະພຸດທະເຈົ້າບຳເພັນມາກ່ອນນັ້ນ ທັງທານະປາລະມີ ທານະອຸປະປາລະມີນີ້ ບໍ່ວ່າຊິເປັນສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ບາລະມີທັງສອງ ບາລະມີທຳມະດາ ກັບບາລະມີອຸປະປາ ຂັ້ນເອົາ ຂັ້ນສະຫຼະຂອງໃນກາຍ ທີ່ເປັນທານກໍດີ ເຫັນບໍ່ລະ? ທານຂອງນອກກາຍຮຽກວ່າທານະບາລະມີ. ອາຫານ ຢາລັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເງິນທອງ ການໃຫ້ຄວາມຊ່ວຍເຫຼືອຕ່າງໆໃນວັດຖຸ ນີ້ບາລະມີທຳມະດາ ນີ້ກຳລັງໃຈທຳມະດາ ທຳມະດາ ແຕ່ເປັນພື້ນຖານ. ນ້ອມເຂົ້າມາສູ່ອຸປະບາລະມີ ທານຂອງໃນກາຍ ບໍລິຈາກເລືອດ ບໍລິຈາກດວງຕາ ບໍລິຈາກຫົວໃຈ ບໍລິຈາກປອດ ຕັບ ຫຼືອະໄວຍະວະຢ່າງໃດຢ່າງໜຶ່ງ ນີ້ເອີ້ນອຸປະບາ. ຖ້າປະລະມັດຖະເດ ຊີວິດ ໃຫ້ໄດ້ແມ້ກະທັ່ງຊີວິດຕົນເອງ ນີ້ເປັນປະລະມັດ ນັ້ນແຫຼະ ເພິ່ນເຮັດມາແລ້ວນັ້ນ ຂອງເພິ່ນມັນ 30 ພຸ້ນເນາະ. ຄຳວ່າ 30 ທັດນັ້ນນະ 30 ທັດສະນະຄະຕິເດ້ ລວມແລ້ວ 30 ຢ່າງ 30 ແຫ່ງອົງແຫ່ງຄວາມຮູ້ເດ້ ທັດສະນະ ເອີ້ນ 30 ທັດນະ. ພວກເຮົາມັນອັນດຽວໜຶ່ງດອກ ແມ່ນບໍ່ລະ? ພວກເຮົາມັນແຄ່ທານະບາລະມີທຳມະດານີ້ແຫຼະ. ບໍ່ກ້າຈົກດວງຕາໃຫ້ຜູ້ໃດດອກເນາະ. ແທັກຊີກ້າຈົກບໍ່ມຶງ? ໂອ້ຍ ກູກໍບໍ່ກ້າ ຖ້າບໍ່ສຳຄັນ. ຖ້າໃຫ້ແມ່ກູ ກູຈົກໃຫ້ອີ່ຫຼີນັ້ນແຫຼ້ວ. ໃຫ້ຜູ້ອື່ນ ໂອ້ຍ ບັກຫ່ານເປັນຕາຊັງ ກູບໍ່ໃຫ້ແມ່ງດອກ ສາບໍ່ມີປະໂຫຍດເນາະ. ໃຫ້ຄູບາອາຈານຜູ້ມີຄຸນ ກູໃຫ້ອີ່ຫຼີນັ້ນແຫຼ້ວ ຊີວິດກູກໍໃຫ້ຂະໜາດນັ້ນແຫຼ້ວ. ຄົນທີ່ສ້າງຄຸນປະໂຫຍດຕໍ່ໂລກ ກູໃຫ້ໄດ້ເບິດ ແມ້ກະທັ່ງຊີວິດ. ເອົາ ຜ່າຫົວໃຈໃຫ້ ມັນກໍໃຫ້ຊີວິດຫັ້ນຕົວະເນາະ. ວ່າກູຊິບໍ່ກ້າບໍ່ ພາສາຂອງຈັ່ງຊີ້ຊື່ໆ. ເອົາຖິ້ມມາຫຼາຍຊາດແລ້ວຕົວະ ຮ່າງກາຍອັນນີ້. ຕາສິນກ້າໃຫ້ບໍ່? ຖາມຄົນບໍ່ມີສະໝອງອີກແລ້ວຊາດ. ໃຫ້ຄົນທີ່ມີຄຸນຕໍ່ໂລກ ກໍເຮົາໃຫ້ແບບນັ້ນ. ຖ້າເປັນຄຸນສ່ວນໂຕກໍຄຸນພໍ່ຄຸນແມ່ ຄຸນປູ່ຄຸນຍ່າພຸ້ນເດ້ ຄຸນຕາຄຸນຍາຍພຸ້ນເດ້. ໃຫ້ໄດ້ພວກນັ້ນ ເປັນຄຸນສ່ວນໂຕ ຈັກວ່າລະ. ແຕ່ຖ້າຄຸນສ່ວນລວມກໍຄືບຸກຄົນຜູ້ມີປະໂຫຍດຕໍ່ໂລກ ໃຫ້ໄດ້. ຄືຈັ່ງນັ້ນ ສົມມຸດວ່າ ຖ້າເພິ່ນເອົາເນາະ ປ່ຽນຫົວໃຈໃຫ້ຫຼວງຕາຊີ້ ໃຫ້ເດ້. ຄືຫຼວງຕາບົວຈັ່ງຊີ້ ຖ້າປ່ຽນຫົວໃຈແລ້ວເພິ່ນຊິອາຍຸຍືນອີກເທົ່າຊີວິດເຈົ້ານີ້ ໂອ້ຍ ຟ້າວໃຫ້ເລີຍ. ເອົາເລີຍ ເອົາເລີຍ ດີໃຈພ້ອມ. ຈັ່ງຊັ້ນແຫຼ້ວ ຖາມຕາສິນແລ້ວຊາດແລ້ວ ເປັນຫ່ວງສວນຢາງ ຫຼານບໍ່ທັນໄດ້ໃຫຍ່ ລູກບໍ່ທັນໄດ້ໃຫຍ່ ມີເບິດນັ້ນແຫຼະ. ນັ້ນແຫຼະ ຕ່າງກັນ ຫາຍາກຍິ່ງນັກ ຄົນທີ່ເສຍສະຫຼະທຸກຢ່າງເພື່ອຜູ້ອື່ນໄດ້ ແລ້ວກໍເສຍສະຫຼະເພື່ອຜູ້ອື່ນໄດ້ ບໍ່ໄດ້ຫວັງສິ່ງໃດເປັນເຄື່ອງຕອບແທນພ້ອມ. ມີຄວາມຄິດດຽວ ຢາກໃຫ້ຄົນອື່ນຮູ້ທຳ ຮູ້ຕາມຄວາມເປັນຈິງ ແລ້ວພົ້ນອອກຈາກວັດຕະສົງສານ ພົ້ນອອກຈາກວັດຕະແຫ່ງຄວາມຄິດນີ້ ຄວາມໝູນວົນ ຄວາມວຽນໄປແຫ່ງຄວາມຄິດ ເພາະທຸກຢ່າງເກີດຈາກຈິດ ຄືຄວາມຄິດນີ້ເອງ. ຄວາມຄິດເດ້ພາເກີດພາຕາຍ ແມ່ນບໍ່ລະ? ເຮົາຈຶ່ງທຳໄດ້ທຸກຢ່າງ. ຂ້າຄົນໜ້ອຍແລກຄົນຫຼາຍກໍເຮັດເດ້ເນາະ ຂ້າຄົນໜ້ອຍແລກຄົນຫຼາຍກໍເຮັດ ປະມານນັ້ນແຫຼະ. ເພິ່ນກໍບໍ່ໄດ້ສອນໃຫ້ຂ້າດອກ ແຕ່ວ່າຂອງບາງຢ່າງກໍຕ້ອງຂ້າ. ບໍ່ແມ່ນເດ້ວ່າເພິ່ນບໍ່ສອນ ທຳເທົ່າທີ່ຈຳເປັນເດ້. ເຂົ້າໃຈຄຳວ່າທຳທີ່ຈຳເປັນບໍ່? ຄືວ່າພຸດທະເຈົ້າເຮົາສະເຫວີຍຊາດ ພຸດທະເຈົ້າກໍກະທື່ບຄໍຍັກເດ້ຊັ້ນ. ເພິ່ນເອີ້ນຮາກສົດ ມະນຸດກິນຄົນ ຮ່າງກາຍໃຫຍ່ກວ່າ ຮ່າງກາຍຊິໃຫຍ່ກວ່າຄົນປົກກະຕິ ຮາກສົດ. ພວກເຮົາເລີຍເອີ້ນວ່າຍັກຊະ ມັນຈັ່ງແລ້ວ ວ່ານະ. ແຕ່ວ່າຍັກຈິງໆນັ້ນນະ ແປວ່າຜູ້ມີຍົດໃຫຍ່ ຄືເທວະດາຊັ້ນຈາຕຸມເດ້. ເຂົາເຈົ້າວ່າຍັກອັນນັ້ນ ຍັກຕາມອັນຄວາມຈິງຂອງມັນ. ແຕ່ວ່າເຮົາເວົ້າພາສາມັນເຂົ້າໃຈງ່າຍ ວ່າຍັກນີ້ແປວ່າຕ້ອງໄປກິນຄົນ ຕ້ອງມີແຂ້ວອອກແບບນີ້ ມັນຫຍ້ຳຍາກ ມັນກິນບໍ່ໄດ້ແບບນັ້ນ. ກໍເອົາຕາມຄວາມເປັນຈິງເດີ ວ່າຫຍັງເນາະ ຕາສິນ. ວ່າແຂ້ວໂງ່ງຂຶ້ນ ມັນຊິໄປຫຍ້ຳຈັ່ງໃດ? ຊັ້ນລະ ມັນກິນຄົນ ມັນກະຖືກຕິ 10 ມື້ 15 ມື້ ມັນຊິມາຈັບຄົນໄປ ຄືເຮົາຈັບຂຽດໃສ່ຂ້ອງໄວ້ນີ້ແຫຼະ ຈັບຄົນໄປຂັງໄວ້ໃນຄອກໃນຖ້ຳໄວ້ແຕ່ກິນ. ຫາຜູ້ໃດມາປາບກໍບໍ່ມີ ເຫັນບໍ່ລະ? ຈັ່ງຊັ້ນແລ້ວ ຊິຫາຄົນອີກເທົ່າໃດ ຊິຫາຄົນກ້າໄດ້ພຽງຄົນໜຶ່ງ, ຊິຫາຄົນອີກເທົ່າໃດ ຊິໄດ້ບັນດິດຜູ້ໜຶ່ງ, ຫາຄົນເທົ່າໃດ ຊິໄດ້ມີຄົນມີສັດຈະອີກຜູ້ໜຶ່ງ, ຊິຫາຄົນອີກເທົ່າໃດ ຈະໄດ້ຜູ້ທີ່ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ພຽງຄົນໜຶ່ງ. ແຕ່ວ່າເພິ່ນມີທັງເບິດໃນຄຸນສົມບັດທັງສີ່ນີ້ ເຂົ້າໃຈບໍ່ລະບາດນີ້? ທັງກ້າ ທັງມີສັດຈະ ທັງເປັນບັນດິດ ແລະ ເສຍສະຫຼະເພື່ອຜູ້ອື່ນ. ເພິ່ນມີຄຸນສົມບັດທັງສີ່. ງ່ວຍ ຂ້າຜູ້ດຽວແລກເປັນລ້ານ ມັນກໍຂ້າເດ້ເນາະ. ຈັ່ງຊັ້ນແລ້ວ ຂ້າຮ້ອຍແລກລ້ານກໍຂ້າ. ເພິ່ນກໍເຮັດມາບໍ່ແຮງ. ຄືຈັ່ງສະໄໝຊາດທີ່ເປັນມະໂຫສົດ ມະໂຫສົດກໍຂ້າເດ້ ບໍ່ແມ່ນເດ້ບໍ່ຂ້າ ແຕ່ລຽນຕົນແຕ່ພະໂມກຄັນລານັ້ນແຫຼະ. ວາງແຜນໄປເປັນໄສ້ສຶກ ໃຫ້ເຂົາ ກໍອັນນັ້ນແຫຼະ ກັບພະມະໂຫສົດນັ້ນລະວາງແຜນ. ເພິ່ນລົບເກັ່ງ ບາດນີ້ຖອນຜົມ ຖອນຫຍັງ ແລ້ວກໍຕີ ຕີໃຫ້ໜ້າບວມໜ້າແຕກ ຕີຈິງໆນີ້ເດ້ ຕີໃຫ້ເຈັບໃຫ້ປວດເລີຍ ປາກແຕກເລືອດດັງອອກອີ່ຫຼີນີ້ເດ້ ໃຫ້ບາດເຈັບຈິງໆນີ້ເດ້ ວາງແຜນເດ້ນັ້ນນະ. ເພາະວ່າຜູ້ນີ້ລົບເກັ່ງ ແລ້ວຈັກຊິໄປແຕ່ງເລື່ອງໃຫ້ກັບອັນຫຍັງລະ ຈຸລະນີ ພົມມະທັດ ເຂົ້າໃຈ ຕີແລ້ວກໍເອົາໃສ່ຕະກ້າ ຢ່ອນລົງໄປ ຢ່ອນລົງໄປຫຼັງກຳແພງ ແລ້ວຟ້າວແລ່ນໜີເຂົ້າໄປຫາບັກຫ່າປຸໂລຫິດນັ້ນ ແລ່ນໄປຫາປຸໂລຫິດ ແລ້ວກໍໄປເວົ້າເລື່ອງລາວໃຫ້ພະເຈົ້າຈຸລະນີ ພົມມະທັດຟັງ. ພະເຈົ້າພົມມະທັດຟັງວ່າ ໂອ້ຍ ມະໂຫສົດນີ້ເປັນຄົນໂຫດຮ້າຍ ບໍ່ສົມເຂົາຊ່າເຂົາລືດອກວ່າເປັນນັກປາດບັນດິດພ້ອມ ເປັນຜູ້ເກັ່ງກ້າພ້ອມ ທີ່ໄດ້ອິດສາລິດສະຫຍາ. ເບິ່ງດູນີ້ ອິດສາແມ້ກະທັ່ງຜົມ ຜົມເປັນຜູ້ລົບໃຫ້ແທ້ໆ ວ່າຜົມລົບເກັ່ງກວ່າ ຈັ່ງຊັ້ນຈັ່ງຊີ້ ກໍວ່າໄປ. ທຳໂທດ ຍຶດເອົາລູກເອົາເມຍຜົມໄປເບິດແລ້ວນະ ຕົວະ ຈັກວ່າລະ. ທາງນີ້ກໍ ໂຫ ຜູ້ນີ້ໄດ້ອອກໜ້າເກັ່ງເດ້ ແມ່ທັບ ແມ່ນບໍ່? ເລີຍເອົາໄວ້ ໄວ້ໃຈ. ເປັນຈັ່ງວ່າ ມາຄິດເບິ່ງພາບນະ ພາບເກົ່າໆ ຕີອີ່ຫຼີນີ້ເດ້ ບໍ່ແມ່ນຕີທຳມະດາ ຫົວຕ່າງຂ້າງແຕກ ຕູບເບິດຕານັ້ນ ເຂົາຕີ ກໍຕັ້ງຕີເອົາຄັກໆນີ້ເວີຍ ຈັ່ງຊັ້ນແລ້ວ ຈົນວ່າໄດ້ຄວາມໄວ້ໃຈນັ້ນແຫຼະ ເພື່ອຊິເປັນໄສ້ສຶກ ອັນນັ້ນຊັ້ນແລ້ວ. ຍັງວ່າເລື່ອງນີ້ເຫຼືອຕົນພະໂມກຄັນລາ ເສຍສະຫຼະຕົວເອງນີ້ ເຫັນບໍ່? ເສຍສະຫຼະຕົວເອງ ເພິ່ນຈັ່ງຊະນະໄດ້. ເວລາທາງນີ້ຊິລົບຫຍັງກໍຊ່າງ ຍິງທະນູເຂົ້າໄປ ຍິງທະນູ ສານນະ ຍິງທະນູ ຂຽນສານເລື່ອງລາວຕ່າງໆ ວ່າ ມື້ນີ້ຊິໄປຈັ່ງຊັ້ນ ພວກນີ້ຊິເຮັດແບບນີ້ແບບນີ້ ບອກໄປເບິດ. ງົດໃຫ້ອາຫານຈໍລະເຂ້ເດີ ເຂົາຊິບຸກໄປທາງນີ້ທາງນີ້ ຈັ່ງຊີ້ນະ. ອີກ 7 ມື້ເຂົາຊິບຸກ ມັນບໍ່ໄດ້ກິນເຫຍື່ອເດ້ເນາະ ຈໍລະເຂ້ 7 ມື້ເຖິງ 10 ມື້ ທີ່ມັນບໍ່ໃຫ້ກິນເລີຍເປັນ 10 ມື້ ມັນຫິວ. ທະຫານລຸມເຂົ້າໄປລົງນ້ຳເທົ່ານັ້ນແຫຼະ ມັນຫິວເວີຍ ມັນກໍນຳເອົາທີ່ສາມຄູຄອງ ຄູຄອງນີ້ໃຫຍ່ ຄູຄອງນີ້ແຄບເຂົ້າມາ ຄູຄອງນີ້ແຄບເຂົ້າມາອີກ ສາມຄູຄອງ. ສົມມຸດວ່າຊິລອດໄປຫັ້ນ ໄປຮອດຄູຄອງສຸດທ້າຍ ພວກນັ້ນບໍ່ທັນໄດ້ກິນຊ້ຳ ມັນເບິດກ່ອນ ບໍ່ໄຫວ ບໍ່ໄຫວ ຖອຍ ນັ້ນແຫຼະ ນັ້ນແຫຼະ ຫຼາຍຢ່າງ. ວ່າ ຊື່ວ່າຊິສຳເລັດໄດ້ ທຸກຢ່າງຕ້ອງສົມບູນມູນພ້ອມເດ້ ພະໂພທິສັດບຳເພັນ 30 ເຕັມ ໄດ້ຮັບພຸດທານາຍສີ່ອະສົງໄຂ. ຄູ່ບາລະມີກໍຕ້ອງສີ່ອະສົງໄຂເໝືອນກັນເດ້ ເຂົ້າໃຈບໍ່ລະ? ໄດ້ພຸດທານາຍພ້ອມກັນ ນາງສຸມິດຕາເນາະ ສຸມິດຕາກັບສຸເມທະດາບົດ. ເນຍ ບັດນີ້ຄົນຊິມາອະທິຖານຂໍຢາກເປັນລູກ ກໍບໍ່ຮູ້ວ່າໄດ້ຈຳນວນຄົນເທົ່າໃດຄືກັນເດ້ນັ້ນ ເຫັນບໍ່ນະ? ບັດສຸດທ້າຍມາ ກັນຫາກັບຊາລີ ແຕ່ກີ້ມັນນັບຈຳນວນຄົນກໍບໍ່ໄດ້ເດ້ ຢາກເປັນລູກພະພຸດທະເຈົ້າ ຄືລູກພະພຸດທະເຈົ້າອົງນັ້ນ ຢາກວ່າລະ. ຄືຊິດີເນາະ ວ່າຊັ້ນ ມັນບໍ່ດີແລ້ວ ຖ້າຊິເວົ້າເລື່ອງບໍ່ດີ ມັນໄດ້ເສຍສະຫຼະຕົວເອງ ມັນທຸກຍາກລຳບາກເດ້ ມັນບໍ່ແມ່ນວ່າເຈົ້າຊິຖືກເອົາໃຈໄປຕະຫຼອດ ບໍ່ແມ່ນເດ້. ເສຍສະຫຼະຕົວເອງເດ້. ສຸດທ້າຍນາງອຸບົນວັນນານັ້ນແຫຼະ ທີ່ຊາດນີ້ເປັນນາງອຸບົນວັນນາ ນາງອັນກັນຫານັ້ນ ຈົ່ມໃຫ້ພໍ່ວ່າພໍ່ເຫັນແກ່ໂຕຈັ່ງຊັ້ນຈັ່ງຊີ້ນະ. ສ່ວນຊາລີດີໃຈນຳວ່າ ຂຶ້ນຊື່ວ່າພໍ່ເຮົາ ຂຶ້ນຊື່ວ່າບິດາຂອງຂ້າພະເຈົ້າຈະໄມ່ທຳປະໂຫຍດເພື່ອຜູ້ອື່ນ ນັ້ນເປັນອັນໄມ່ມີ ຂໍສະດຸດີຕະຫຼອດທັງໂມທະນາສາທຸ ຫາກຂ້າພະເຈົ້າເສຍສະຫຼະຕົນເອງ ເພື່ອໃຫ້ທຳຄວາມສົມຫວັງສຳເລັດໃນໂພທິຍານຂອງພະບິດາ ຂ້າພະເຈົ້າຂໍຍິນດີໂມທະນາສາທຸ ຈັ່ງແມ່ນເດ້. ນັ້ນແຫຼະ ຈັ່ງລອດມາເປັນພະລາຫຸນ. ວ່າຊັ້ນແລ້ວ ທຸກຢ່າງຕ້ອງສົມບູນເບິດ ກວ່າຈະເກີດຂຶ້ນໄດ້ແຕ່ຄົນຜູ້ໜຶ່ງ ເສຍສະຫຼະຊີວິດ ທຳມະດາເດ້. ບາງຊາດ ພະນາງພິມພາກໍສະຫຼະຊີວິດໃຫ້ເດ້. ສະຫຼະແບບໃດ? ຊາດນັ້ນເກີດເປັນກິນນະຣີ ຜູ້ໜຶ່ງກິນນອນກິນນະຣີເນາະ. ທັງນີ້ຫາອາຫານ ໄດ້ອາຫານ ດີໃຈ ເຂົ້າໃຈບໍ່? ແລ້ວເອົາອາຫານນີ້ບອກໄດ້ຜົນລະໄມ້ຊະນິດໜຶ່ງ ແລ້ວດີໃຈໃຫ້ເມຍມາວ່າ ໄດ້ແນວກິນເດີ ແຕ່ວ່າບໍ່ຮູ້ວ່າຄົນທາງຫຼັງກຳລັງຍິງທະນູ ເຂົ້າໃຈບໍ່ລະ? ທາງນີ້ຟ້າວແລ່ນໆໆໆມາແລ້ວ ພໍແຕ່ເຂົາກັນໂຄງທະນູຍິງມາແລ້ວ ກອດຜົວ ເຂົ້າໃຈບໍ່ລະ? ກອດຜົວ ແລ້ວເອົາຕົວເອງນັ້ນຮັບລູກທະນູແທນ ນັ້ນແຫຼະເອີ້ນວ່າສະຫຼະໃຫ້ເດ້. ເປັນຈັ່ງຊັ້ນ ເພິ່ນບໍ່ຢາກໃຫ້ໃຜສະຫຼະດອກ ກໍຂອງເຕັມໃຈເນາະ. ຈັ່ງຊັ້ນແລ້ວ ກໍກິນນະລີຊາດນັ້ນ ກໍເຂົາກໍຍິງຜົວເພິ່ນຈະເອົາເມຍເດ້ ຊິກັດລີ້ນເຈົ້າຂອງຕາຍເດ້. ແຕ່ວ່າໂດຍສັດຈະ ລຳບາກພະອິນອີກ ພະອິນລົງມາໃສ່ຢາໃຫ້ ກໍເລີຍຄືນ. ນີ້ລຳບາກພະອິນອີກ ພະອິນນີ້ຮັບບົດໜັກທຸກພົບທຸກຊາດເດ້ ພະອິນ ອີຫຍັງກໍໂທດພະອິນ. ສ່ວນມາກໂທດຫຼາຍກວ່າ ເຮົາຢາກໂທດຫຼາຍກວ່າເດ້ ເຮົາບໍ່ຢາກຍອງປານໃດ. ຊັ້ນແລ້ວ ໂອ້ຍ ຫຼາຍຢ່າງ ກວ່າຊິມາພົບມາພໍ້ເດີ ຢາກໃຫ້ເຫັນຄຸນຄ່າ ຄຸນຄ່າຂອງຄົນ ກໍຄືທຳມະ ນັ້ນແຫຼະ. ຜູ້ໃດບໍ່ເຫັນຄຸນຄ່າຂອງເຮົາ ກໍໃຫ້ເຮົາເຫັນຄຸນຄ່າຂອງຕົນ ເອົາຕົນກັບທຳ ເອົາທຳກັບຕົນເປັນອັນດຽວກັນຊະ ນັ້ນແຫຼະ ຈຶ່ງຈະລອດຈະພົ້ນນະ. ສ່ວນພະພຸດທະເຈົ້າຂອງໂພທິສັດເຮົານັ້ນ ຄືຄົນອື່ນຊິໃຫ້ຄ່າເພິ່ນດອກ ຫຼືບໍ່ໃຫ້ຄ່າກໍຊ່າງ ຈຶ່ງບອກວ່າຊີວິດທີ່ມີຄຸນຄ່າອັນສູງສຸດ ຄືການເກີດມາໄດ້ທຳເພື່ອຜູ້ອື່ນ. ນີ້ ຄົນອື່ນໃຫ້ຄ່າເດ້ ບໍ່ແມ່ນໃຫ້ຄ່າຕົວເອງ ເຂົ້າໃຈບໍ່ລະ? ບາງທີເຂົາກໍດ້ອຍຄ່າ ເລວ ບາງທີເຂົາກໍໃຫ້ຄ່າວ່າດີ ແມ່ນບໍ່? ແຕ່ວ່າທັງດີແລະເລວນັ້ນເພິ່ນບໍ່ເອົາເດ້ ເພາະເພິ່ນສະຫຼະທຸກຢ່າງ ເຂົ້າໃຈບໍ່ລະ? ສະຫຼະເບິດ ຜູ້ໃດຍ້ອງກະເທົ່ານັ້ນແຫຼະ ຜູ້ໃດດ່າກະ ກະແລ້ວໄປ ຈັ່ງຊັ້ນຕົວະ. ແຕ່ມັນບໍ່ໄດ້ຄືເຮົາເດ້ ເພິ່ນບໍ່ໄດ້ຄືເຮົາເດ້ ດ່າກູ ກູດ່າຄືນແມ່ງໂລດເດ້ ລັງແກກູ ກູກະຂ້າແມ່ງເລີຍເດ້ ກູສອງເທົ່າເດ້ເນາະ. ນັ້ນແຫຼະ ເຮົາມາພົບມາພໍ້ແລ້ວ ແລ້ວທຸກຄົນເຖິງນິບພານໄດ້ສະເໝີກັນເບິດ. ນິບພານຢູ່ໃນປັດຈຸບັນໃນໂຕເຮົາເອງ ບໍ່ໄດ້ໄປຢູ່ໝ່ອງອື່ນ ບໍ່ແມ່ນຂອງໄກ ແລ້ວບໍ່ແມ່ນຂອງຕ້ອງໄປເອົາທາງໜ້າ ຊາດໜ້າ. ຊິໄປເອົາທາງຊາດໃດ ຖ້າບໍ່ເອົາຊາດນີ້ແໝເນາະ? ເອົາໃນປັດຈຸບັນນີ້ເດ້ ຢູ່ໃນລົມຫາຍໃຈເຮົາ ຢູ່ໃນຮູດັງ ນິບພານຢູ່ໃນຮູດັງ. ມັນຈະໄປໃສບາດນີ້? ມັນບໍ່ໄດ້ຢູ່ຟາກຟ້າພຸ້ນ ມັນບໍ່ໄດ້ຢູ່ທີ່ສຸດຂອງຂອບໂລກ ບໍ່ໄດ້ຢູ່ນອກໂລກ ເຂົ້າໃຈບໍ່ລະ? ຢູ່ໃນຮູດັງເຮົານີ້ແຫຼະ. ຖ້າລະງັບດັບຢຸດຄວາມຄິດໄດ້ ກໍເປັນອັນວ່ານິບພານໃນປັດຈຸບັນໂລດ ຈັ່ງຊັ້ນຕົວະ. ວ່າໃຫ້ທຸກຄົນພະຍາຍາມຝຶກຕົນເອງໃຫ້ຊິນຢູ່ກັບລົມໝັ້ງ ຊິນຢູ່ກັບຈຸດອຸນາໂລມໝັ້ງ ຢູ່ກັບອາການປີຕິໃນກາຍເຈົ້າຂອງເອງ ຢ່າໜີອອກຈາກກາຍ. ກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນແລ້ວຢູ່ໃນນີ້ແຫຼະ ຄືສະຕິປັດຖານສີ່ເຮົານີ້ແຫຼະ. ຜູ້ໃດເດີນເຂົ້າສູ່ສະຕິປັດຖານສີ່ ຜູ້ນັ້ນກໍຄືເດີນທາງສູ່ພະນິບພານເລີຍເດ້. ສະຕິປັດຖານສີ່ ສະຕິເປັນນຶກ ນຶກຄິດເຖິງ ຕຶກຕຣອງກໍວ່າ ຄິດເຖິງກໍວ່າ ຄິດຮອດກໍວ່າ ລະລຶກກໍວ່າ ລະລຶກເຖິງຫຍັງ? ລົມຫາຍໃຈ. ລົມຫາຍໃຈມັນຢູ່ໃສ ຖ້າບໍ່ຢູ່ໃນກາຍເຈົ້າຂອງ ແມ່ນບໍ່ລະ? ລົມຫາຍໃຈຈຶ່ງເປັນກາຍໃນກາຍອັນໜຶ່ງ. ເມື່ອເຂົ້າສູ່ລົມຫາຍໃຈແລ້ວ ອາການປີຕິມັນເກີດ ມັນກໍເລີ່ມເຫັນເວທະນາ. ເວທະນານອກກໍຄືຊັງຜູ້ນັ້ນຮັກຜູ້ນີ້ ບາດນີ້ເວທະນາໃນເວທະນາກໍເປັນອຸເບກຂາຕົວະ ມັນຈັ່ງຮູ້ໄດ້. ອາການປີຕິມັນເກີດ ເກີດເພາະວ່າຫຍັງ? ເກີດເພາະວ່າເຮົາບໍ່ໄດ້ໄປ ຄິດເຖິງຜູ້ອື່ນ, ເຮົາຄິດເຖິງລົມຫາຍໃຈເຮົາເອງ. ຄິດເຖິງລົມເຂົ້າລົມອອກ ມັນກໍເປັນເວທະນາໃນເວທະນາ. ບາດນີ້ມັນກໍເຫັນຈິດຫັ້ນຕົວະ. ຈິດໂດຍລັກສະນະທົ່ວໄປມັນວ່າງເດ້, ແຕ່ວ່າມັນໄປແຊກຊຶມຢູ່ກັບທຸກໆຢ່າງ ຫຼືຊິວ່າສັນຍາໂດຍຈິດ, ຈິດໂດຍສັນຍາກໍໄດ້. ຈິດກັບຜູ້ຮູ້, ຜູ້ຮູ້ກັບຈິດ ກໍຮູ້ໂດຍສັນຍານັ້ນແຫຼະ. ເຂົ້າໃຈບໍ່ລະ? ຈັ່ງຊັ້ນແຫຼະ. ບາດນີ້ເມື່ອມັນມີສະຕິກຳກັບຈິດແລ້ວ ເອີ້ນຈິດໃນຈິດ. ຈິດເຫັນຈິດ ກໍສະຕິນັ້ນແຫຼະ ລະລຶກນຶກ. ຄືຕ້ອງມີເຄື່ອງເກາະສາກ່ອນ, ເກາະຄວາມຮູ້ສຶກທີ່ເຮົາເຮັດໄດ້ແລ້ວນັ້ນແຫຼະ. ລົມຫາຍໃຈມັ້ງ, ຄວາມຮູ້ສຶກອັນເປັນອາການປີຕິປາໂມດມັ້ງ ນີ້. ເລີຍເອົາພວກຈິດນີ້ ຮູ້ຫຍັງ? ຮູ້ສຶກໂຕນັ້ນນະ, ຮູ້ປີຕິມັ້ງ, ຮູ້ລົມມັ້ງ, ເຂົ້າໃຈບໍ່ນີ້? ຮູ້ປີຕິມັ້ງ, ຮູ້ລົມມັ້ງ ເນີ້ຍ. ຈິດເວທະນາກາຍ, ກາຍເວທະນາຈິດ. ເກີດກາຍເປັນຄວາມຮູ້ສຶກຕົວນີ້ ຈຶ່ງວ່າຮູ້ສຶກຕົວທົ່ວພ້ອມ. ຢ່າໜີອອກຈາກກາຍ. ທຳຄືສິ່ງທັງຫຼາຍທັງປວງທີ່ມັນເປັນທຳມະດາຂອງມັນເອງ, ມີຄວາມເກີດ, ມີຄວາມດັບໜຶ່ງເດ້. ຊິໄປຫາຫຍັງອີກ? ແຕ່ວ່າເຮົາຕ້ອງຢຸດໃຫ້ມັນເປັນກ່ອນເນາະ. ກໍເລີຍໃຫ້ຫາເຄື່ອງຢູ່ນີ້ແຫຼະ, ຢູ່ກາງໜ້າຜາກມັ້ງ, ຢູ່ກາງຫົວມັ້ງ. ບາງຄົນ ການຝຶກຂອງເຮົາ ເຮົາເລີ່ມຕົ້ນໂດຍທີ່ກາງໜ້າຜາກກ່ອນ. ຖ້າຜູ້ໃດຢູ່ກາງໜ້າຜາກເລີຍ ກໍຢູ່ໄປເລີຍ, ໝາຍເຖິງຄວາມຮູ້ສຶກມັນຢູ່. ບາງຄົນມັນກໍເຄື່ອນໄປບົນຫົວ ກໍຢູ່ຫົວໄປເລີຍ, ບາງຄົນມັນກໍເຄື່ອນລົງກາງອົກ ກໍຢູ່ອົກໄປເລີຍ, ບາງຄົນມັນເຄື່ອນຕົງໜ້າທ້ອງ ໃນທ້ອງ ກໍຢູ່ໄປເລີຍ. ບໍ່ຫາແຕ່ວ່າຕາມຕຳລາເໜືອສະດືເທົ່ານັ້ນເທົ່ານີ້ດອກ, ມັນເປັນເວີງບັກໃຫຍ່ພຸ້ນດອກ ຢູ່ໃນນີ້. ເຄີຍເປັນບໍ່ແທັກຊີມຶງ? ບໍ່ແມ່ນຈຸດນ້ອຍໆດອກ, ໜ່ວງໆຢູ່ເວີງບັກໃຫຍ່ພຸ້ນ, ສຳບາຍຄືຫຍັງນີ້. ຢູ່ໜ້າອົກກໍເໝືອນກັນ ເວີງບັກໃຫຍ່ພຸ້ນ. ຄວາມຮູ້ສຶກອັນນີ້ ຫົວກໍເນີບນາບ ເນີບນາບຢູ່ພີ້. ຕອນເຂົ້າກາງສະໝອງ ຫັ້ງເຢັນ ຫັ້ງສຳບາຍຄັກ. ວຶບເຂົ້າໄປໃນນີ້ ຫັ້ງສຳບາຍຄັກ. ຢູ່ນີ້ກໍຢູ່, ບາງຄົນກໍບໍ່ມີຕົວນັ້ນຢູ່ ແຕ່ວ່າຢູ່ເປັນຂີດນະ, ຊິວ່າຈັ່ງໃດລະ ຂີດຂາວໆແໝ. ເປັນລົມແໝ, ເປັນກອງລົມຂາວໆ ມ້ວນໆໃສ່ກັນຢູ່ໃນລະຫວ່າງໃນຮູດັງກັບນີ້ໃສ່ກັນເລີຍ ນີ້ແຫຼະ. ອັນໃດກະໄດ້ ວ່າແຕ່ຢ່າອອກຈາກຄວາມຮູ້ສຶກໃນກາຍເດີ ເນັ້ນ. ຄຳວ່າອອກຄືຄວາມຄິດຢ່າອອກ, ແຕ່ຄວາມຄິດອອກຕົວນີ້ຫາຍໂລດ, ເພາະວ່າມັນໄປມີຄວາມຮູ້ສຶກ. ຈິເຈລຸ ຈິແປວ່າຈິດ, ເຈແປວ່າເຈດຕະນາໃນການຄິດ, ລຸ ມັນຕ້ອງຄິດເຖິງຮູບ ບຸກຄົນຜູ້ໃດຜູ້ໜຶ່ງ ສັດ ສິ່ງຂອງ ແມ່ນບໍ່? ຈິເຈລຸເນາະ. ຖ້າຄວາມຄິດຂອງເຮົາອອກປຶບ ຄວາມຮູ້ສຶກນີ້ຫາຍແລ້ວ. ນັ້ນແຫຼະ ເພາະວ່າມັນໄປມີຄວາມຮູ້ສຶກຢູ່ກັບຜູ້ອື່ນ ໃນຄວາມພໍໃຈກັບໄມ່ພໍໃຈ. ຈິເຈລຸ ແມ່ນວ່າຊັ້ນ. ອັນນີ້ ລຸເຈຈິ ເມື່ອໄມ່ຄິດເຖິງບຸກຄົນ ສັດ ສິ່ງຂອງ ຫຼື ສິ່ງໃດສິ່ງໜຶ່ງ, ເມື່ອໄມ່ຄິດເຖິງ ມັນກໍດັບຄວາມຄິດ ມັນກໍນິບພານຕົວະ. ຈິເຈລຸນິ ຈິດ ເຈດຕະນາ ຮູບ ນິບພານ. ຮູບ ເມື່ອໄມ່ຄິດເຖິງແລ້ວ ເຈດຕະນາແປວ່າຄິດເດ້. ແມ່ນບໍ່ລະ? ຈິດຈຶ່ງຢູ່ສ່ວນຈິດ ຄືຮູ້ເສີຍໆຕ່າງຫາກ. ເວົ້າສັບໄປສັບມາ ສັບມາແລ້ວສັບໄປເລີຍ ຈັ່ງຊັ້ນຕົວະ. ວ່າຊັ້ນເພິ່ນຊິວ່າ ອະນຸໂລມ ແລະ ປະຕິໂລມບໍ? ເລີ່ມຈາກຕົ້ນ ອະນຸນ້ອຍ ພາຍຫຼັງຕາມ ຈາກນ້ອຍໄປຫາມາກ ບາດນີ້ຈາກມາກລົງມາຫານ້ອຍກໍໄດ້ຕົວະເນາະ. ຊັ້ນຕົວະ ເອົາໝ່ອງໃດກໍໄດ້ນາ ວ່າແຕ່ມັນບັນລຸ. ບໍ່ຕ້ອງຫຼັກການດອກ ຢ່າເລື່ອງມາກ ຢ່າເຍີະ. ຖ້າເຍີະແລ້ວໄປເກີດໃໝ່ ແມ່ນບໍ່? ຖ້າເຍີະຄືຍັງມີຢູ່ເນາະ. ມັນຕ້ອງບໍ່ມີຫຍັງ ໄມ່ໄດ້ອະໄລ ແລະກໍໄມ່ເປັນອະໄລເດີ. ຈື່ໄວ້ດີໆແດ່ເດີ ພວກມາຝຶກຢູ່ນີ້ກໍເລີຍ ໄມ່ໄດ້ອະໄລ ແລ້ວກໍໄມ່ເປັນອະໄລພ້ອມ. ບໍ່ຝຶກເພື່ອໃຫ້ມັນໄດ້ເປັນ ໄດ້ຫຍັງເປັນຫຍັງເດີ. ຊື່ໆຢູ່ຈັ່ງຊີ້ລະ ຊື່ໆໄປຈົນຕາຍ ຮູ້ຈັກບໍ່ລະ? ໄມ່ໄດ້ອະໄລ ບໍ່ໄດ້ເປັນຜູ້ວິເສດ ບໍ່ໄດ້ເປັນຜູ້ມີຫູທິບຕາທິບ ບໍ່ໄດ້ຮູ້ວາລະຈິດໃຜ ບໍ່ລະລຶກຊາດໃນຫົນຫຼັງໄດ້ ບໍ່ຮູ້ອະນາຄົດກັບໃຜ. ເຂົ້າໃຈບໍ່ລະ? ຄືໄມ່ໄດ້ອະໄລ ແລ້ວກໍໄມ່ເປັນອະໄລພ້ອມ. ບໍ່ເປັນໂສດາ ສະກິທາຄາ ອະນາຄາ ບໍ່ເປັນຫຍັງ ບໍ່ຕັ້ງຫວັງ. ຄວາມຫວັງມັນມີມາໄວ້ແຮງລະ ແລ້ວກໍຖິ້ມມັນຕົວະ ແມ່ນບໍ່ລະ? ຄືຢາກພົ້ນທຸກນັ້ນແຫຼະ. ຄວາມຢາກນີ້ມັນເປັນຄວາມຢາກທີ່ເປັນມັກ. ຄວາມຢາກອັນນີ້ເປັນຄວາມຢາກທີ່ໄມ່ໄປທຳຮ້າຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດຊັບສິນ ໄມ່ທຳຮ້າຍຄົນສັດສິ່ງຂອງ ຫຼືໄມ່ ທັງຜູ້ອື່ນກໍໄມ່ເດືອດຮ້ອນ ຕົນກໍໄມ່ເດືອດຮ້ອນ. ເລີຍເອີ້ນວ່າຄວາມຢາກນີ້ເປັນມັກຄານຸຄາ ເປັນຫົນທາງເຂົ້າສູ່ຄວາມດັບ ຄວາມພົ້ນ ອອກຈາກວັດຕະສົງສານ. ຕົວນີ້ມັນຄົນລະຢາກ ຢາກວ່ານີ້ ໃຊ້ພາສາໂລກຈຶ່ງຮຽກວ່າຢາກ ໃຊ້ພາສາທຳບໍ່ໄດ້ວ່າຢາກ ຮຽກມັກຄານຸຄາ ຫົນທາງສູ່ຄວາມພົ້ນທຸກ. ແລ້ວ ປານນັ້ນວ່າບໍ່ເປັນບາລີ ເວົ້າແຕ່ບາລີບາດນີ້ ເວົ້າກໍແປໄປນຳຢູ່ເດ້ລະເນາະ. ນີ້ແຫຼະເຂົາເອີ້ນວ່າບາລີປ່າເຖື່ອນ. ວ້າຍ ພາກປ່າໄວ້ ສາຍປ່າມັນກໍຕ້ອງປ່າເຖື່ອນລະເວີຍເນາະ. ຊິມາໃສ່ສະມາດ ແລະ ສົນທິອີ່ຫຍັງຢູ່ຫັ້ນເນາະ. ບໍ່ໄດ້ແປຕົງໂຕເດ້ ແປເປັນໂຕ ແປເປັນໂຕເປັນໂຕໄປເລີຍ ບໍ່ຕ້ອງຕົງໂຕ ແລ້ວບໍ່ຕ້ອງໄປໃສ່ອີ່ຫຍັງນະປຸງສັກກະລິງດອກ. ຮູ້ຈັກຊະບໍ່ ພວກແທັກຊີ ຮູ້ຈັກບໍ່ມຶງ? ມຶງບໍ່ມີເຄື່ອງປຸງຕິ? ມຶງຊິຕຳບັກຫຸ່ງ ມຶງກໍຕ້ອງມີຜົງຊູລົດ ແລະ ນ້ຳປາຕົວະ. ນັ້ນແຫຼະນະປຸງສັກກະລິງ ຕ້ອງໃສ່ເຄື່ອງປຸງ. ນັ້ນແຫຼະ ຈັ່ງຊັ້ນແລ້ວ ທຸກຄົນໝັ້ນໃຈໃນລົມ. ຜູ້ຢູ່ກັບລົມໄດ້ ຢ່າຄິດເຖິງສິ່ງອື່ນນອກຈາກລົມ. ທຳຄວາມຮູ້ສຶກຢູ່ກັບລົມ ນັ້ນແຫຼະ ເອີ້ນວ່າຈິດໜຶ່ງກໍວ່າ ເອີ້ນວ່າຜູ້ຮູ້ກໍວ່າ ແຄ່ຮູ້ນັ້ນແຫຼະ. ຈິດໜຶ່ງ ເພັ່ງຢູ່ໃນຄວາມຮູ້ສຶກທີ່ເປັນໜຶ່ງ ເປັນຢູ່ແຄ່ນັ້ນ. ຜູ້ຢູ່ກັບໜ້າຜາກໃນໆ ບາງທີກໍກວ້າງ ບາງທີກໍແຄບ ບາງທີກໍເຢັນເຂົ້າໄປເລິກໆ ເຂົ້າໃຈບໍ່ລະ? ນິ້ມນວນເຢັນເຂົ້າໄປເລິກໆ ໃນກະດານໜ້າຜາກ ຫົວກະໂຫຼກນະ ເອີ້ນກະດານໜ້າຜາກ. ມັນບໍ່ໄດ້ທັງຫົວກະໂຫຼກ ແຕ່ມັນຢູ່ສະເພາະນີ້ ເອີ້ນກະດານ. ເຄີຍສະໝັກນ້ຳທີ່ມັນແຊ່ຂຶ້ນເທິງກະດານໜ້າຜາກບໍ່? ນັ້ນແຫຼະ ຈັ່ງຊັ້ນແຫຼະ ສະໝັກນ້ຳ ພາສາໄທເຂົາເອີ້ນສຳລັກ ຈັ່ງຊັ້ນຕົວະ ແຊ່ຂຶ້ນໄປນີ້. ແຕ່ວ່າອັນນີ້ມັນຄົນລະແບບ ເຢັນນິ້ມນວນເລິກລ້ຳ. ລາງເທື່ອກໍໂຕກໍໂຍກໄປພ້ອມເດ້ ໂຍກ ແມ່ນນອນຢູ່ກໍໂຍກເດ້ ມັນກໍໂຍກຂອງມັນເອົາເອງເດ້. ຄືເຮົານອນທ່າໜຶ່ງເນາະ ນອນທ່າໜຶ່ງ ມັນກໍໂຍກຂອງມັນເດ້ ມັນກໍໂຍກຄືເກົ່າເດ້. ເປັນສີ່ຢ່າງຫ້າຢ່າງພຸ້ນເດີ ຕັ້ງແຕ່ເປັນມາຢູ່ດຽວນີ້ກໍເລີຍ ຍ່າງໄປນຳທາງກໍຍັງໂຍກເດ້ ບາດມັນຊິໂຍກກໍເລີຍ ໄດ້ຄຸມໄວ້ຊື່ໆເດ້. ແມ່ນເວົ້າຢູ່ດຽວນີ້ກໍຄຸມໄວ້ຊື່ໆເດ້ລະ ຄຸມອ່ອນໆນີ້ ມັນໂຍກຈັ່ງຊີ້ຂອງມັນຢູ່ເລື້ອຍເນາະ. ຈັ່ງຊັ້ນແຫຼະ ຍ່າງເດີນບິນທະບາດກໍເປັນໂລດ ບໍ່ຮູ້ຈັກຮອດໜ້າຕາຄົນໃສ່ບາດເດ້ ເພາະວ່າເຮົາບໍ່ສົນໃຈນຳເຂົາມາ ເຂົ້າໃຈບໍ່ລະ? ມັນບໍ່ຈຳເດ້. ແຕ່ຄົນຮູ້ຈັກນີ້ດ່າເຂົາຢູ່ ແຕ່ວ່າຮູ້ຈັກດ່າເຂົາ ເຂົາຕີປາກ. ດ່າແຕ່ຄົນຮູ້ຈັກ ຄົນຮູ້ຈັກອຸປະນິໄສກັນແລ້ວ ຈະດ່າຢູ່. ໂອ້ ກໍຮັກດອກຈັ່ງດ່າເນາະ. ຄືອີທ່ອງນັ້ນແຫຼະ ບໍ່ຍິ້ມຈັກເທື່ອ ອີຫ່ານີ້ກໍເລີຍ. ຫ້ວຍ ອີຫ່ານີ້ ມຶງບໍ່ຍິ້ມ ກູບໍ່ໃຫ້ມຶງໃສ່ເດ້ ວ່າຊັ້ນ ຈັ່ງຍິ້ມເດ້. ສຳເພາະມຶງເປັນຈັ່ງຊີ້ ມຶງບໍ່ຍິ້ມແຍ້ມແຈ່ມໃສ ມຶງຄຽດຢູ່ຕະຫຼອດຫຼາຍ ຈັ່ງຊີ້ເດ້. ເອົາໃສ່ບາດນີ້ຍິ້ມລຳກໍວ່າເດ້. ເຮົາກໍແຕ່ຜູ້ຄຸ້ນເຄີຍດອກ ເຮົາບໍ່ດ່າທົ່ວໄປດອກ ແລ້ວກໍບໍ່ດ່າໄປທົ່ວດອກ. ໃຫ້ມັນເບີກບານແດ່ເວີຍ ໃຫ້ທານກໍເລີຍເນາະ ເກີດມາຊິໄດ້ງາມນຳເຂົາແດ່ເວີຍ. ອັນນີ້ເວົ້າກໍບໍ່ທ່ອງອີກ. ບໍ່ຄ່ອຍ ບໍ່ຈື່ຜູ້ໃດດອກ ເພາະວ່າເຮົາບໍ່ໄດ້ເບິ່ງ ມີແຕ່ກົ້ມໄປເລີຍ. ເອົ້າ ກໍເປັນຕາມພະວິໄນຕົວະເນາະ ແມ່ນບໍ່ລະ? ເອົ້າ ມີບໍ່? ເອົ້າ ພວກໃດອ່ານອະລິຍະວິໄນນີ້ແມ່ນບໍ່? ເອົ້າ ທອດສາຍຕາພຽງແຄ່ປາຍຈະມູກໜຶ່ງເດ້ລະ ບໍ່ໃຫ້ເກີນ 1 ສອກຄືບໜຶ່ງເດ້ລະ ແມ່ນບໍ່? ຢ່າງກວ້າງຄືວາດຽວຂອງເຈົ້າຂອງໜຶ່ງເດ້. ທອດສາຍຕາໃນການບິນທະບາດ ເພິ່ນເລັງເບິ່ງໃນບາດ ມັນບໍ່ໄດ້ໄປເລັງເບິ່ງໜ້າຄົນເດ້. ເພາະວ່າຄົນບໍ່ເປັນຕາເບິ່ງ ແຕ່ຜູ້ງາມເຮົາກໍເລັງຢູ່ດອກເນາະ ຕາສິນ. ບໍ່ໄດ້ເລັງແລ້ວ ຍິ້ມໃສ່ກັນກ່ອນພຸ້ນແຫຼ້ວ. ຜູ້ຮູ້ຈັກອັນນັ້ນແຫຼະ ແຕ່ວ່າເຮົາໜ້າບູດໜ້າບຶ້ງ ກໍວ່າເຮົາບູດ. ອຸ້ຍ ຖ້າຊົງຊາດແລ້ວເປັນແບບນີ້ ໄມ່ຢາກເອົາດີກວ່າ ເພິ່ນວ່າ. ໂອ້ຍເນາະ ແຕ່ຍິ້ມກໍຫາວ່າກູເຈົ້າຊູ້ອີກ. ຍິ້ມໃສ່ໃຜກໍບໍ່ໄດ້ ແຕ່ວ່າຍິ້ມໃສ່ຜູ້ງາມໆກໍບໍ່ໄດ້. ໂອ້ຍ ກໍຂີ້ຮ້າຍ ກູກໍບໍ່ຍິ້ມຄືກັນແຫຼະເນາະ ຍິ້ມໃສ່ຜູ້ງາມໆເລີຍ. ຊັ້ນແຫຼ້ວ ນັ້ນເປັນເລື່ອງເຂົາໃຫ້ຄ່າ ແລະ ດ້ອຍຄ່າ ເຂົ້າໃຈບໍ່ລະ? ແຕ່ບາງທີເຂົາກໍຫຍອກຊື່ໆດອກ. ກໍຄືວ່າມັນບໍ່ຄ່ອຍເບິ່ງໜ້າດອກ ບໍ່ຄ່ອຍເບິ່ງ ມັນຈະກົ້ມໄປຕະຫຼອດ. ເຮົາບໍ່ຊັ້ນຊິວ່າສຳລວມລະວັງອາຍະຕະນະບໍ? ເຂົ້າໃຈບໍ່ລະພວກມັນ? ບໍ່ແມ່ນຫຼຽວພຸ້ນຫຼຽວພີ້ ໄປຫາລ້າງໜ້າ ຢ່າມາໃກ້ໆກູເດີນະ ຝ່າມືໃສ່ກົກຫູຈັກບາດ. ມັນໄປຝຶກມາແມ່ງເລີຍ ມັນນອນທ່າຫງາຍບໍ່ບາດນີ້? ທ່າຫງາຍບໍ່ທັນສຳເລັດ ໄປຝຶກໃໝ່ພຸ້ນລະ. ພູທອກກໍໄດ້ ຫຼືຊິພູຄ້າວ ພູຫຍັງກໍວ່າໄປ ຫຼືຊິເອົາໄປພູງົວ ໃຫ້ງົວໄລ່ຊົນມັນ ພູງົວ. ສ່ວນໄດ້ທ່າໃໝ່ມາແລ້ວ ອັນພູລັງກາ ພູລັງກາທ່ານີ້ ກາງຂາອອກຄັກໆ ແລ້ວເໝບລົງເລີຍ. ບັດນີ້ໄປຫາພູງົວເດີ ວ່າຊີ້ ພູງົວນັ້ນແຫຼະ ຈັ່ງໄດ້ທ່າຫງາຍ ວ່າງົວຊົນມັນຫງາຍ. ເວລາບິນທະບາດ ບໍ່ແມ່ນຫຼຽວພຸ້ນຫຼຽວພີ້ ໂລກໆເລກໆເດ້ ກົ້ມໄປເລື້ອຍ ເບິ່ງສະເພາະປາຍຕີນເຈົ້າຂອງລົງນັ້ນແຫຼະ. ເວລາເຮົາຍ່າງໄປນຳທາງກໍສຳລວມຕາ ບາງທີມັນມີມົດ ຮູ້ຈັກບໍ່ລະ? ມີມົດມີແມງ ເຮົາກໍງ່ຽງຂາອອກ ເພື່ອຈະໄປຢຽບມັນ ກໍສຳລວມຕາ ເພື່ອບໍ່ທຳລາຍສັດ ແລ້ວກະເບິ່ງອັນຕະລາຍຈາກເສດແກ້ວ ຕະປູ ຫຼືໜາມຕົວະ. ຈັ່ງຊັ້ນແລ້ວ ນັ້ນແຫຼະ ມັນກໍມີຄວາມສຳລວມລະວັງ ຮັກສາຕົນເອງແບບນັ້ນແຫຼະ. ຮັກສາໃຈ ຄືຕາບໍ່ໄປເຫັນ ແລ້ວມັນກໍບໍ່ນຳເຂົ້າມາຄິດດອກ ແມ່ນບໍ່ລະ? ຮັກສາກາຍກໍຄືລະວັງຕີນນີ້ ຮັກສາຊີວິດຜູ້ອື່ນພ້ອມເດ້ນັ້ນ. ບໍ່ ໃນເວລາໄປບາງເທື່ອ ເຮົາເປັນຫຍັງ ກ້າວ ຄືກ້າວກະໂດດແຂງໆໄປ ມັນຊິໄປຢຽບມົດ ກໍກ້າວກະໂດດໄປນຳຕົວະ. ຈັ່ງຊັ້ນແຫຼະ ມັນຮັກສາທັງຕົວເອງ ຮັກສາທັງຜູ້ອື່ນຕົວະ. ວິທີບິນທະບາດ ມັນບໍ່ຫຼຽວພຸ້ນຫຼຽວພີ້ດອກ ກໍບໍ່ຄ່ອຍຄຸຍນຳ ນອກຈາກຜູ້ງາມໆຈັ່ງຄຸຍ ແຕ່ຜູ້ຂີ້ຮ້າຍກໍບໍ່ຢາກຄຸຍນຳແຫຼ້ວເນາະ ຕາສິນເຮົາ. ແຕ່ຕາສິນລາວຍັງຫາເບິ່ງແຕ່ຜູ້ງາມໆ ຖ້າອີໃດງາມໆແດ່ ຂີ່ມໍເຕີໄຊມາ ຫຼຽວໂລດເດ້. ແຕ່ວ່າຖືກດ່າດຸຫຼາຍລະເບິ່ງກະຈົກເອົາ ຊິໄດ້ແງ່ງເຂົ້າໃສ່ໂລດເດ້. ຊັ້ນແຫຼ້ວ ຕະຫຼົກຊື່ໆດອກ ແຕ່ເອົາຈິງ. ມີແຕ່ພວກຜີບ້ານີ້ແຫຼະ ນ້ອຍໆນີ້ແຫຼະ ດຽວຫາແຕ່ແນວເພິ່ນຊິແຊບເດ້. ທອດໄກ່ ແນວເພິ່ນມັກ ທອດໄກ່ ຜູ້ໜຶ່ງມັກໝູປີ້ງເຂົ້າໜຽວ ຜູ້ໜຶ່ງທອດໄກ່ກັບເຂົ້າໜຽວ. ຖ້າເຂົາທອດໄກ່ມາໃສ່ ສົ່ງສັນຍານໂລດເດ້ກັບຜູ້ຈົກບາດ ອັນນີ້ເອົາໄວ້ເດີນະ ຄວາມໝາຍເພິ່ນ. ແຕ່ຢາກຫົວຄືຫຍັງກໍ ເພິ່ນຢ້ານນຳຮູ້ຈັກ ເພິ່ນກໍສະແດງອາການແງກເງົາໆເດ້. ໂອ້ຍ ຫາເບິ່ງເອີຍ ວ່າກູບໍ່ຮູ້ວ່າ ເກັບໄວ້ ກິນມັນອີ່ມທັງລົດ ມັນຈັ່ງບໍ່ໄດ້ຂຶ້ນມາວຸ່ນວາຍໃນນີ້ວ່າ. ພວກອັນນັ້ນກໍຕຽມໄວ້ໃຫ້ກັນເດ້ ແນວໃດເພິ່ນມັກ ຊັອກໂກແລັດວ່າ ລູກອົມຊັອກໂກແລັດແໝ ລອຍເອົາໃຫ້ກັນເດ້. ຂະໜາດພວກຜູ້ມາໃສ່ບາດລອຍໃຫ້ ແຕ່ຜູ້ນີ້ອອກອາການເອງ ຍິ້ມແລ້ວກໍແງກມາເບິ່ງເຮົາພ້ອມ ແລ້ວເບິ່ງຫຍັງກໍ ກູກິນນຳມຶງກັນນະວ່າ ຈັ່ງຊັ້ນແຫຼ້ວ. ທຳມະດາ ເດັກນ້ອຍກໍເດັກນ້ອຍ ແຕ່ວ່າກໍເດັກນ້ອຍກໍຢູ່ໃນວິໄນ ແຕ່ວ່າຖ້າບໍ່ຢູ່ໃນວິໄນນະ ເກີນທີ່ຊິຝຶກໄດ້ ເຮົາກໍໃຫ້ກັບເດ້. ນະໂມອ້ວນ ນະໂມໃຫຍ່ນັ້ນຖືກເລັງໄວ້ແລ້ວເດີ ກ້າວຮ້າວ ລັງແກໝູ່ ຂີ້ຄ້ານບິນທະບາດ ຕື່ນສາຍ ຫຼິ້ນຫຍັງບໍ່ຮູ້ຈັກພາສາ ໃຫ້ຫຼວງພີ່ປວກໂທຫາພໍ່ນີ້ມາເອົາຊະ ວ່າຊັ້ນກໍຝາກເມືອນຳ ພວກຊິໄປອັນນັ້ນ ພວກຊິເມືອຫຍັງບັດ ໜອງຄາຍເນາະ. ບໍ່ໄດ້ເວົ້າຫຼິ້ນເດ້ ບໍ່ໄດ້ເອົາເດ້ຄົນຂີ້ຄ້ານ ທຳທ່າເຈັບຕີນມັ້ງ ເຈັບທ້ອງມັ້ງ ສາມມື້ສີ່ມື້ບິນທະບາດເທື່ອໜຶ່ງ ບາດມາຫາຫອບເອົາໄປສະແຕກກັນ ຫອບເອົາໄປຢູ່. ບາດມີແຮງກໍຫາຕົບຫົວໝູ່ ຕີໝູ່ ຫຍອກໝູ່ ມານັ່ງຢູ່ນີ້ຕໍ່ໜ້າຕໍ່ຕາເຮົາ ກໍແງ່ຜູ້ນັ້ນແງ່ຜູ້ນີ້ຢູ່. ບອກເນນໃຜກຳປັ້ນຊັດຂຸມຕາມັນຈັກບາດເດ້. ເຮົາບໍ່ມັກນິຍົມຄວາມຮຸນແຮງເດ້ ແຕ່ບາງຄັ້ງກໍຕ້ອງໃຊ້ນະ ທຳເທົ່າທີ່ຈຳເປັນ ເພິ່ນວ່າ. ເອົາອີ່ຫຼີນີ້ແຫຼະ ພຸດທະເຈົ້າກໍວ່າຈັ່ງຊັ້ນເດ້ລະ ຫາກຕ້ອງມີການຂ້າ ເພິ່ນກໍບໍ່ໄດ້ວ່າໃຫ້ຂ້າເດ້ ທຳເທົ່າທີ່ຈຳເປັນ ຊັ້ນຕົວະ. ບໍ່ເຊື່ອກໍໄປຖາມອາຊາດສັດຕູເບິ່ງເນາະ ໃນນະລົກຫັ້ນນະ ກໍແມ່ນຕົວະ ເພິ່ນກໍສອນອາຊາດສັດຕູຢູ່ແມ. ຖ້າມີການຂ້ານີ້ຊິເຮັດຈັ່ງໃດ? ທຳເທົ່າທີ່ຈຳເປັນ ເພິ່ນບໍ່ໄດ້ບອກຂ້າເດີ. ເອົາ ຕັດສິນເຈົ້າບໍ່ເຊື່ອບໍ? ໄປຖາມອາຊາດສັດຕູເດີ ຢູ່ໃນນະລົກພຸ້ນ ມະຫາເວຈີໃຫຍ່ພຸ້ນ ຢູ່ນຳກັນກັບເທວະທັດ. ຈັ່ງຊັ້ນແຫຼ້ວ ອີກໝື່ນພະພຸດທະເຈົ້າພຸ້ນຈັ່ງຊິພົ້ນ. ຈັ່ງຊັ້ນແຫຼ້ວ ເພິ່ນສອນພະເຈົ້າພະເສນ ເພິ່ນກໍສອນແຍບຄາຍກວ່ານັ້ນອີກ ທຳມະດາວ່າ ກວ່າອາຊາດສັດຕູອີກ. ເພາະວ່າພະເຈົ້າພະເສນເປັນພະໂພທິສັດ ພະເຈົ້າພະເສນຈະຕ້ອງສືບສາສະໜາຕໍ່ໄປ. ອັນໃດທີ່ບໍ່ເວົ້າ ອັນໃດທີ່ຂາດ ຊັດເລີຍ. ເພິ່ນບອກນັ້ນແຫຼະ ເພິ່ນສອນລະອຽດກວ່ານັ້ນອີກ ລະອຽດກວ່າອາຊາດສັດຕູ. ອາຊາດສັດຕູເພິ່ນຍັງເວົ້າເລື່ອງລອກຄາບງູ ງູລອກຄາບ ງູເຫົ່າ ຢ່າຖິ້ມສັນດານເກົ່າ ພຽງແຕ່ວ່າຢ່າໄປກັດເຂົາຊື່ໆ ໃຫ້ຂູ່ໄວ້ກ່ອນ. ຖ້າຂູ່ເຂົາບໍ່ຟັງ ແລ້ວກະທຳເທົ່າທີ່ຈຳເປັນ ກໍວ່າຄືເກົ່າຢູ່. ຕາມທຳມະດາແລ້ວງູມັນມີພິດເນາະ. ເອົ້າ ມັນບອກຍາກແລ້ວກໍກັດແປງຈັກເທື່ອຕົວະ. ຊັ້ນແລ້ວ ສາມະເນນເຮົາກໍເອົາມາຝຶກ ຢູ່ກັບພໍ່ກັບແມ່ມັນກໍເອົາແຕ່ໃຈເນາະ ແມ່ນມາຢູ່ກັບຜູ້ອື່ນເຮົາກໍຝຶກໃຫ້ ແຕ່ວ່າຖ້າຝຶກແລ້ວບໍ່ເປັນໄປຕາມຄັນລອງຄອງທຳ ເຮົາກໍເອົາຄືນເດ້. ຮຽກວ່າເກີນທີ່ຊິຝຶກໄດ້. ອາດຊິມີຄົນທີ່ເປັນຄູບາອາຈານເຂົາຝຶກເຂົາໄດ້ ແມ່ນບໍ່ລະ? ເຮົາຝຶກບໍ່ໄດ້ກໍໃຫ້ຜູ້ອື່ນຝຶກ. ຄົນມັນກໍຝຶກໄດ້ທຸກຄົນແຫຼະ ແຕ່ມັນຂຶ້ນຢູ່ກັບຄູນຳ. ຄືເຂົາຝຶກ ມັນທັງມີໂຕແພ້ໂຕຊະນະກັນຢູ່. ຄືພະອັນ ອີ່ຫຍັງລະ ພະນາກະເສນກັບພະມິລິນນັ້ນແຫຼະ. ໃນອະດີດຊາດການກ່ອນຂອງເຂົາເຈົ້າ ພະນາກະເສນກັບພະມິລິນ ພະນາກະເສນເປັນອາຈານ ພະມິລິນເປັນເນນ ໃນຊາດກ່ອນນັ້ນລະ. ພະ 700 ເນນນ້ອຍຜູ້ດຽວ ໃສ່ຢູ່ວ່າຊັ້ນ ບໍ່ໄດ້ຫຼັບບໍ່ໄດ້ນອນປານໃດດອກ. ບາດນີ້ໃນມື້ໜຶ່ງເພິ່ນຖືກພະນາກະເສນຝ່າມືໃສ່ກົກຫູຕິ ເພິ່ນຄຽດຄື ບໍ່ແມ່ນຝ່າມືໃສ່ກົກຫູດອກ ແສ້ ເພິ່ນເອົາແສ້ຕີ ເກີດຄວາມນ້ອຍໃຈ ໄປນັ່ງຢູ່ລິມນ້ຳ ເຫັນບໍ່? ໄປນັ່ງຢູ່ລິມນ້ຳ ນຶກອະທິຖານຈິດຂຶ້ນມາໃຫ້ຕົວເອງ ເກີດໄປໃນພົບໃດຊາດໃດກໍຊ່າງ ໃນພາຍພາກໜ້າ ຂໍໃຫ້ຜູ້ຂ້າເປັນຜູ້ມີປັນຍາດຸດດັ່ງທະເລ ວ່າຊັ້ນ. ເວົ້າອອກປາກມາເດ້ຊັ້ນ ພະນາກະເສນຫູຍິນຢູ່ທາງຫຼັງຕິ ເກີດພົບໃດຊາດໜ້າຄືກັນນັ້ນແຫຼະ ວ່າເປັນດຸດດັ່ງຂອບຝັ່ງແຫ່ງແມ່ນ້ຳ ຜູ້ກັ້ນທະເລໄດ້. ແນ່ ຈັ່ງຊັ້ນແລ້ວ ນີ້ແຫຼະມັນມີໂຕສູ້ໂຕແພ້ກັນຢູ່. ເກີດມາຊາດນີ້ ມິລິນເດີ ເປັນນັກລົບເນາະ ລົບມາ ເພິ່ນວ່າຕັ້ງບ້ານຕັ້ງເມືອງຂຶ້ນມາແລ້ວ ບໍ່ມີຜູ້ໃດອາດສາມາດຕໍ່ສູ້ໄດ້ແລ້ວ ຫາລົບກວນພວກລືສີຊີໄພ ພວກນັກປາດບັນດິດ ພວກພິກສຸສາມະເນນຕົວະບາດນີ້. ມັນກໍມີປັນຍາຫຼາຍອີ່ຫຼີ ແຕ່ວ່າຫາກບໍ່ສູ້ພະນາກະເສນ ຈົນວ່າໝູ່ພິກສຸສົງທັງຫຼາຍເດືອດຮ້ອນຢູ່ບໍ່ໄດ້. ຖ້າເຫັນພະນາກະເສນຍ່າງເຂົ້າວັດໃດ ໜີໂລດ ຜູ້ເປັນຄູອາຈານ. ເຖິງເຂົາຊິຕອບຈິງ ລາວກໍບໍ່ຍອມ ເຂົ້າໃຈບໍ່ລະ? ພະອະລະຫັນຫຼາຍອົງກໍໜີເດ້. ເພິ່ນຕອບໄດ້ວ່າໄດ້ ແຕ່ວ່າມັນຍັງມີແນວກົດກັນຢູ່ອັນໜຶ່ງ ຄືຜູ້ນີ້ບໍ່ຍອມໃຫ້ ແຕ່ເຂົາຕອບຈິງ ພະອະລະຫັນເພິ່ນກໍຕອບຈິງຢູ່ແລ້ວ. ຖ້າຜູ້ບໍ່ຮູ້ນີ້ໜີບັກໄກເລີຍ ເລີຍເດືອດຮ້ອນ. ຈົນມື້ໜຶ່ງໄດ້ຍິນຂ່າວວ່າຜູ້ທີ່ມີປັນຍາມາກເປັນພະໜຸ່ມທີ່ເອີ້ນພະນາກເສນນັ້ນແຫຼະ ພຽງໄດ້ຍິນຊື່ຊື່ໆ ກໍຫົວໃຈຫັກວາບເດ້. ນັ້ນແຫຼະ ມັນມີແນວເປັນຄູເປັນອາຈານກັນ ຫັກລ້າງກັນໄດ້ ຈັກວ່າລະ ເຫັນໜ້າຊື່ໆ ໜຶ່ງຫົວໃຈວູບລົງເລີຍເດ້ນັ້ນ. ນີ້ມັນເປັນລັກສະນະນັ້ນ. ແຕ່ວ່າອັດຕາຕົວຕົນມັນມີ ຈັກວ່າລະ ໜຶ່ງ ເຖິງກູເປັນກະສັດລາຊາ ຍິ່ງໃຫຍ່ ການລົບການຂ້າກູກໍເກັ່ງຢູ່ແລ້ວ ກ່ຽວກັບນັກປາດບັນດິດກູກໍເກັ່ງເໝືອນກັນ ແລ້ວກໍເຂົ້າໃຈວ່າຕົວເອງທຳການໂຕ້ວາທີໂດຍທຳກັນມາກັບແຕ່ລະສຳນັກສຳນັກມາ ບໍ່ມີຜູ້ໃດເອົາເພິ່ນຢູ່. ແລ້ວຈັ່ງຄຸຍກັນເລື່ອງນັ້ນ ພະນາກເສນກໍແກ້ໃຫ້ໄດ້ເບິດທຸກອັນທຸກແນວ ເອົາໄປມາຍອມຕົວະ. ເຮົາຊິຍອມກັນໄດ້ ກໍເຮົາກໍໄດ້ຄວາມຮູ້ນຳຫຼາຍຢູ່ເດ້. ເຄີຍອ່ານບໍ່? ແທັກຊີເຄີຍຮູ້ຈັກບໍ່ນີ້? ຮູ້ຈັກພະມິລິນບໍ່? ມິລິນທະປັນຫາ. ຮູ້ຈັກແຕ່ພະລິນບໍ່? ຮູ້ຈັກບໍ່? ຮູ້ຈັກບໍ່? ມິລິນນັ້ນນະ ມິລິນກັບພະນາກເສນ ຈັ່ງ ຈັ່ງວ່າມັນທັງມີຜູ້ເປັນຄູເປັນອາຈານເຂົາ ຄືໂຈນນັ້ນແຫຼະ ໂຈນທີ່ວ່າເກັ່ງກາດມາຫຼາຍໝ່ອງ ກໍເຈີມະຫາໂຈນກວ່ານັ້ນອີກກໍຍັງມີເນາະ. ເອົາເວົ້າງ່າຍໆ ຄືເຮົາ ຫຼວງປູ່ຕື້ເຮົານີ້ ສະໄໝແຕ່ກີ້ເປັນໂຈນຂາວແດງເດ້ ປຸ້ນກີ້ຂ້າເດ້ ແຕ່ວ່າບໍ່ຂົ່ມຂືນ ປຸ້ນກີ້ຂ້າ ແຕ່ວ່າປຸ້ນກີ້ຂ້າຄົນໂກງ ປຸ້ນກີ້ຂ້າພວກເສດຖີ ຄະຫະບໍດີ ປຸໂລຫິດຕາຈານຕ່າງໆ ເພິ່ນຖືກລັງແກ ເພິ່ນຖືກລັງແກດູເຂົາດູເຂົາ ມັນຄືລັງແກແຕ່ຄົນທຸກຄົນຍາກຄົນຈົນແທ້ ກໍເລີ່ມຂ້າເຂົາກ່ອນ ຕົວະ ບັດນີ້ຂ້າໄວ້ຂ້າມາ ກໍມີສະໝຸນລູກນ້ອງຫຼາຍເດ້ ບໍ່ໄດ້ໜ້ອຍເດ້ 3000 ກວ່າພຸ້ນລະ ສະໝຸນລູກນ້ອງເພິ່ນນັ້ນແຫຼະ. ມື້ໜຶ່ງໄປ ຂະໜາດອັນຟັງທຳກໍຍັງໄປລັກຟັງເນາະ ແຕ່ເພິ່ນບັນລຸໂສດາບັນເດ້ບັດນີ້. ແຕ່ວ່າມີລູກສິດທີ່ເປັນຮອງຫົວໜ້າໂຈນ ກໍຊິເວົ້າລະຄືພະປະຍຸດ ຈອມໂຈນອິດສະໄມແອ ຈັກວ່າລະ ໃນຊາດນີ້ກໍມາເຈີກັນນີ້ ຈອມໂຈນອິດສະໄມແອ ຫຼວງພໍ່ປະຍຸດ ປະຍຸດ ນັ້ນແຫຼະ ຄົນພາກໃຕ້ ມັນກໍໄປດັງຢູ່ພຸ້ນ ດັກປຸ້ນຂີ່ເຮືອ ເຮືອນ້ຳມັນເຂົາ ແມ່ນບໍ່ລະ? ເພິ່ນກໍບໍ່ໄດ້ຢາກເຮັດເດ້ ມັນລັງແກຄອບຄົວພີ່ນ້ອງເພິ່ນກ່ອນເດ້ ນັ້ນກໍດີ ປະຫວັດເພິ່ນວ່າ ຈອມໂຈນໄມ້ແອນີ້ກໍດີ ນັ້ນແຫຼ້ວ ມັນລັງແກເພິ່ນກ່ອນເດ້ ເພິ່ນຈັ່ງເຮັດ ເໝືອນກັນ ຄົນສ່ວນມາກບໍ່ມີຜູ້ໃດເຕັມໃຈເປັນໂຈນດອກ ມີຄວາມລັງແກສາກ່ອນ. ແຕ່ໂຈນດີເດ້ ໂຈນຫຼືເສືອນີ້ດີເດ້ ບໍ່ແມ່ນຄົນພານ ບໍ່ແມ່ນຄົນພານ ຄົນລະຢ່າງກັນເດ້ ພວກເສືອແມວບໍ່ແມ່ນ ບັດນີ້ເສືອແທ້ນີ້ ຄົນລະຢ່າງກັນເດ້. ນັກເລງນີ້ກໍຄົນຈິງ ບໍ່ແມ່ນຄົນພານ ເຂົ້າໃຈບໍ່? ນັກເລງເຂົາທຳສະເພາະຊິເປັນປະໂຫຍດເດ້ ໂຈນຈັ່ງຊີ້ກໍຄົນຈິງເດ້ ໂຈນມີສັດຈະ ບໍ່ແມ່ນຄົນພານ. ຄົນພານກໍຢ່າງໜຶ່ງແຫຼະ. ຫຼວງປູ່ຕື້ເຮົາກໍເວັ້ນມາເຈັດຊາດນີ້ບັດນີ້ ຫຼັງຈາກເພິ່ນບັນລຸໂສດາບັນແລ້ວ ເພິ່ນກໍບໍ່ຂ້າໃຜເດ້ ເພິ່ນກໍເຊົາປຸ້ນກີ້ຂ້າພ້ອມເດ້. ແຕ່ເພິ່ນກໍຖືກຂ້າຕາຍ ນັ້ນແຫຼະຜົນກຳ ກໍຖືກຂ້າຕາຍ ຖ້າຂ້າຕາຍຕົວະ ໄປເກີດເປັນເທວະດາເນາະ. ແລ້ວກໍຈັ່ງມາເກີດເປັນຄົນ ວຽນໄປວຽນມານີ້ ຄົນແດ່ ເທວະດາແດ່ລະ ຈັ່ງມາເກີດເປັນຫຼວງປູ່ຕື້. ອັນນີ້ກໍບໍ່ແມ່ນເລື່ອງຂອງຂອງດອກ ເດົາໆໄປຈັ່ງຊັ້ນແຫຼະ. ບັດນີ້ຈອມໂຈນອິດສະໄມແອ ນີ້ເຫັນບໍ່ ເວລາບຸນກຳທີ່ເຄີຍກະທຳຮ່ວມກັນມາ ມັນໃຫ້ຜົນ. ທາງນັ້ນຮູ້ຍິນວ່າ ມີພະອົງໜຶ່ງເກັ່ງແບບນັ້ນແບບນີ້ ຍ່າງໄປເອົາເດ້ ຍ່າງໄປຂໍເປັນລູກສິດເພິ່ນພຸ້ນລະ ຢູ່ວັດຫ້ວຍລິນພຸ້ນລະ ຫ້ວຍນ້ຳລິນ. ສະໄໝນັ້ນ ຖ້າມຶງຢາກເປັນລູກສິດກູ ມຶງຕ້ອງເຮັດຈັ່ງຊັ້ນຈັ່ງຊັ້ນເດ້ ບັດນີ້ ຈັ່ງຊັ້ນ ມັນມີຜູ້ແພ້ເດ້. ນັ້ນແຫຼະຄືຜູ້ເປັນອາຈານເພິ່ນເປັນແບບນັ້ນ. ແຕ່ວ່າບັດນີ້ ຖ້າຫຼວງປູ່ຕື້ເກັ່ງປານໃດກໍຊ່າງ ສູ້ຫຼວງປູ່ໝັ້ນບໍ່ໄດ້. ຈັ່ງຊັ້ນແລ້ວ ອີ່ຫຍັງ ເພິ່ນໃຫ້ເຂົາຢຽບນວດເສັ້ນບໍ? ໃຫ້ນວດເສັ້ນ ນອນເມບ ຢຽບໄປ ຢຽບໄປ ເທິງດ່າເຂົາວ່າຢຽບບໍ່ດີ ເທິງຮ້າຍເຂົາກາກໆຢູ່ ບໍ່ໄດ້ເບິ່ງຕິ ຫຼວງປູ່ໝັ້ນຍອງໆຂຶ້ນໄປ ເພິ່ນກໍຄວັກອັນພະໃໝ່ອົງນັ້ນ ເພິ່ນກໍຍອງໄປຄືກັນ ເຂົ້າໃຈກັນ ໄປຮອດກໍຢຽບກໍບີແຂງ ເຮົາຢຽບຫາແມ່ງ ດັງ ເຈັບລະໂວ້ຍເດ້ ຢຽບໜັກກວ່າເກົ່າອີກ ບໍ່ທັນໄດ້ຫຼຽວເບິ່ງເດ້ ຢຽບໄປ ຢຽບໄປ ເທິງດ່າເຂົາໄປນຳ ບໍ່ຮູ້ຈັກເດ້ວ່າເປັນຫຼວງປູ່ໝັ້ນນາ ເທິງດ່າເທິງຮ້ອງໃສ່ ໂອ້ ກະຕືບຫາພໍ່ຫາແມ່ມັນເລີຍ ໄປຮອດບັກຄໍທີ່ຕືບບັກແຮງໆ ກັນສູນທີ່ປຶງຂຶ້ນມາ ໂອ້ຍ ສະຫຼົບ ທຳມະດາບໍ? ນັ້ນມັນມີຜູ້ແພ້ ເລິກຫວອຍໄປເລີຍ ຊັ້ນແຫຼະ ບໍ່ທັນໄດ້ວ່າຫຍັງຢູ່ ຫວອຍໄປແລ້ວ ມັນເປັນເລື່ອງຈິງເດ້ນີ້ ທຳມະດາເດ້ ແນວມື້ນີ້ ເຮົາກໍບໍ່ເຫັນດອກ ອັນເອົາ ຝັນເອົາ ຝັນເອົາ ມັນບໍ່ຍາກດອກ ອ່ານເອົານັ້ນແຫຼະ ຫຼາຍເລື່ອງຢູ່ດອກ ເລື່ອງຂອງເພິ່ນ ອັນແລ້ວເກັ່ງປານໃດບັດນີ້ ບໍ່ທັນໄດ້ວ່າຫຍັງຢູ່ ເທົ່ານັ້ນແຫຼະ ຫວອຍເລີຍ ຟື້ນມາແລ້ວໄປດ່າເຂົາເດ້ ບັດນີ້ ມຶງທຳໄມໄມ່ບອກກູນີ້ ບອກຈັ່ງໃດ ຜູ້ໜຶ່ງບໍ່ໃຫ້ປາກ ກໍຄວັກມືອອກແລ້ວ ເພິ່ນກໍຢຽບແທນແລ້ວ ຢຽບກໍລະ ກໍຖືກວ່າບີແຂງມັນເຈັບແທ້ໆເດ້ ລອງເບິ່ງເດີ ຢຽບບີແຂງແໜ້ນໆແຮງໆນັ້ນ ເອົາສົ້ນນ່ອງເໜັກເຂົ້າ ແຕ່ຮ້ອງ ໂອ້ຍ ໂອ້ຍ ໂຄດແມ່ ມຶງທຳອະໄລໜັກໜາ ດ່າໄປເລື້ອຍແລ້ວ ຢຽບຂຶ້ນມາເລື້ອຍ ຢຽບຂຶ້ນມາເລື້ອຍ ມອດຄໍ ນີ້ ກະຖືບໃສ່ຕິບັດນີ້ ແງກຂຶ້ນມາໃສ່ເພິ່ນສູນ ສະຫຼົບຕໍ່ເລີຍ ບໍ່ໄດ້ມີຄຳເວົ້າ ແລ້ວ ແບບນັ້ນແລ້ວ ແຕ່ວ່າເພິ່ນເກັ່ງ ຈິດໃຈຂອງເພິ່ນຫ້າວຫານເດັດດ່ຽວ ວ່າແຕ່ຫຼວງປູ່ໝັ້ນເພິ່ນໃຫ້ໄປພິສູດອັນນັ້ນອັນນີ້ຈັ່ງຊີ້ ໄປເດ້ ມຸດນ້ຳລົງໄປເລິກໆ ເພື່ອຊິຂຶ້ນໄປຫາອັນຖ້ຳພະປັດເຈກຫັ້ນ ຫຼວງປູ່ຕື້ນີ້ເດ້ໄປຜູ້ດຽວ ຜູ້ອື່ນບໍ່ກ້າ ເຫັນບໍ່? ຂະໜາດນັ້ນແຫຼະ ໄປງານອີ່ຫຍັງແລ້ວ ຢູ່ປະເທດພະມ້າກໍໄປຕີປາກເຂົາ ພະພະມ້າມັນເກັ່ງ ມັນກວນໝູ່ ທັງມັນໃຫຍ່ ເພິ່ນວ່າ ໃຫຍ່ ຈັ່ງຊັ້ນຈັ່ງຊີ້ ບິນທະບາດ ແລ້ວກໍຄືລັດຄິວໝູ່ມາເອົາເລີຍ ເອົາໄປໄວ້ ແລ້ວລັດຄິວໝູ່ມາເອົາອີກ ຈັ່ງຊີ້ແໝ ເຂົາເອົາເທື່ອດຽວ ແລ້ວເຈົ້າຂອງເອົາອີກ ເພິ່ນກໍໄປຂໍຜ້າພະພະມ້າ ທີ່ເພິ່ນມາຫົ່ມຜ້າພະພະມ້າ ຈັ່ງຊັ້ນລະ ຜ້າສີເປືອກມັງຄຸດ ຜ້າແດງໝົດນັ້ນແຫຼະ ໄປຮອດກໍກຳປັ້ນບັກໃຫຍ່ໃສ່ປາກເຂົາ ສະຫຼົບລົງຕິ ເພິ່ນກໍແຫວກຄວາມຊຸນລະມຸນວຸ່ນວາຍອອກມາ ແລ້ວກໍໄປປ່ຽນຊຸດພະໄທ ຈັ່ງຊັ້ນລະ ນັ່ງເສີຍ ເຂົາກະ ເພິ່ນນັ້ນກະຮູ້ເມື່ອຟື້ນຂຶ້ນມາໄດ້ກະແລ່ນໄປຈັບມືຜູ້ນັ້ນ ແລ່ນໄປຈັບມືຜູ້ນີ້ ເບິ່ງມື ຜູ້ໃດຕີກູ ມັນຕ້ອງມີຮອຍນີ້ ເຂົ້າໃຈບໍ່ລະ? ເພິ່ນກະສະຫຼາດຄືກັນເດ້ ບໍ່ໄດ້ແດກກູດອກໂວ້ຍ ເພິ່ນວ່າເດ້. ນັ້ນແຫຼະ ມື້ໜຶ່ງຝົນຕົກຕິ ມື່ນບັນໄດ ຊິແລ່ນຂຶ້ນບັນໄດ ຄ້າງ ເພິ່ນລົ້ມ ຈັກວ່າ ເພິ່ນຟາດປົວະເຂົ້າທາງພຸ້ນ ອ່ານມາດອກອັນນີ້ ເຮົາກໍນຶກພາບເອົາ ຫຼວງປູ່ຈາມລາວ ບາບກຳອັນໃດໜໍ ມຶງຢ່າເວົ້າ ວ່າຊັ້ນ. ບໍ່ເວົ້າກໍບໍ່ໄດ້ ວ່າເດີ ບໍ່ແມ່ນໄປຕີພະມ້າ ວ່າຊັ້ນ ວ່າຊັ້ນ ມັນມ່ວນດີຕົວະ ເປັນເຄື່ອງຢູ່ຂອງເຮົາອັນໜຶ່ງຄືກັນ ອັນແນວມື້ນີ້ ມັນເຂົ້າໄປໃນອາລົມເດ້ ເລື່ອງພໍ່ແມ່ຄູອາຈານນັ້ນ ຄືມັນເປັນເຫັນພາບໄປພ້ອມໂລດເດ້ ມັນດຶງດູດ ດຶງດູດເຂົ້າໄປຄືຫຍັງຕົວະ ນັ້ນແຫຼະເປັນເຄື່ອງຢູ່ຂອງເຮົາ. ປະມານ 170 ອົງນີ້ແຫຼະ ທີ່ອ່ານປະຫວັດພໍ່ແມ່ຄູອາຈານມາ ໄລ່ພຸ້ນ ຜູ້ເປັນອາຈານຂອງຫຼວງປູ່ເສົາພຸ້ນ ອ່ານໄປຈົນຮອດພະນາກເສນ ໄລ່ໄປ ຫຼວງພໍ່ສີທັດ ສຸວັນນະມາໂຈ ຫຼາຍຄັກໂພດດອກ ບໍ່ວ່າພະພາກໃຕ້ ພາກເໜືອ ພາກໃດກໍແລ້ວແຕ່ ແມ້ກະທັ່ງຕ່າງປະເທດ ມັນເປັນເຄື່ອງຢູ່ ອ່ານແລ້ວມັນຮູ້ສຶກໄດ້ກຳລັງໃຈຕົວະ ດຶງດູດເຂົ້າມາ ມັນວາງບໍ່ໄດ້ເດ້ ຈັກມັນເປັນໃດ ຖ້າບໍ່ຈົບເຫຼັ້ມບໍ່ວາງເລີຍ ຈັ່ງຊັ້ນແຫຼະ ອ່ານຈົນຈົບ ວ່າຊັ້ນຊິອ່ານຄາວດຽວບໍ່ ສ່ຳພະໄຕປິດົກມື້ນີ້ ບໍ່ໄດ້ດົນເດີ ບອກໃຫ້. ອັນພວກນີ້ປີໜຶ່ງວ່າໄດ້ອ່ານຈັກເຫຼັ້ມຢູ່. ແທັກຊີ ມຶງເອົາໄປ ມຶງອ່ານຈັກໜ້າແລ້ວບໍ່? ຮະ? ສີ່ຫ້າໜ້າ. ໂອ້ຍ ບັກຫ່າມຶງ ເທົ່າໃດປີແລ້ວແຕ່ສີ່ຫ້າໜ້າ. ເອີຍ 3 ເດືອນກູອ່ານຈົບບັກຫຼາຍຮອບແລ້ວ ເອົາສາມສະບັບເລີຍ ຢູ່ໃນຫັ້ນສາມສະບັບເລີຍ. ອ່ານຈົນເອີເລີແລ້ວ ອ່ານຈົນຈື່ຫຍັງບໍ່ໄດ້ແລ້ວ ແລ້ວແຕ່ມັນຊິຜຸດຂຶ້ນມາໃຫ້ເວົ້າເດ້. ບາດຊິຄິດເອົານີ້ບໍ່ອອກ ບາດຊິເວົ້າ ຄັນເວົ້າໄປໂລດຢູ່ ເປັນຫາຫຍັງເນາະ. ເອົາ ສະມາທານ.